ܪܒܝܬܢ ܝܩܝܪܬܐ، ܡܢ ܩܕܡ ܕܥܒܪܚ ܬܡܡܚ ܓܘ ܚܩܠܐ ܕܣܦܪܝܘܬܐ ܒܘܬ ܟܬܒ̈ܐ ܕܝܬܘܢ ܦܪܝܣܐ، ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܪܓܘܟܘܢ ܐܟܕܝܡܝܐ، ܡܘܕܟܪܘܟܘܢ ܩܕ ܦܪܝܩܘܬܘܢ ܡܕܪܫܬܐ ܘܚܝܫܘܬܘܢ ܥܠ ܒܝܬ ܨܘܒܐ. ܡܨܝܬܘܢ ܬܚܪܝܬܘܢ ܠܢ، ܡܕܥܝܬܘܢ ܠܢ ܒܘܬ ܕܪܓܘܟܘܢ ܐܟܕܝܡܝܐ ܘܡܘܕܝ ܗܘܐ ܘܡܘܕܝ ܩܢܝܬܐ ܫܩܠ ܠܘܟܘܢ ܩܐ ܝܘܬܪܢܐ ܕܠܫܢܢ ܐܬܘܪܝܐ ܬܡܐ ܝܢ ܡܪܕܘܬܢ ܐܬܘܪܝܬܐ؟ ܪܒܐ ܨܦܝܝ. ܓܗܐ ܩܕܡܝܬܐ ܡܢ ܒܬܪ ܡܕܪܫܬܐ ܬܪܝܢܝܬܐ ܩܪܚ ܠܗ، ܩܪܐ ܠܝ، ܝܥܢܝ ܕܐܟܝ ܐܡܪܚ ܠܗ، ܝܘܠܦܢ ܡܚܪܘܬܐ ܡܕܝܢܝܬܐ. ܩܢܐ ܠܝ، ܝܥܢܝ، ܣܗܕܘܬܐ ܕܕܦܠܘܡܐ ܓܘ ܪܘܫܡܐ ܡܚܪܝܐ. ܝܥܢܝ ܐܡܪܝ ܠܗ engineering drawings. ܒEnglish engineering drawings. ܗܐ. Civil engineering. Civil engineering، ܐܘ ܡܚܘܓܒܢܐ ܠܗ civil engineering، ܗܐ. ܕܘܙܘܬܐ ܐܢܐ ܩܢܐ ܠܝ، ܝܥܢܝ، ܐܝܐ ܣܗܕܘܬܐ ܘܩܪܐ ܠܝ ܐܘ ܡܬܚܐ ܕܐܢ ܬܪܝ ܫܢ̈ܐ، ܐܝܢܐ ܠܝܬ ܗܘܐ ܠܝ ܚܕ ܒܘܣܡܐ، ܡܢ ܣܒܒ ܚܕ ܓܗܐ ܒܪܢܫܐ ܠܐ ܪܓܫ ܒܓܢܗ، ܝܥܢܝ، ܟܕ ܩܪܬ ܚܕ ܡܢܕܝ، ܠܐ ܝܕܥܬ ܐܘܪܚܘܟ، ܝܥܢܝ، ܡܢ ܬܡܐ ܝܠܗ ܡܫܪܝܐ، ܡܢ ܬܡܐ ܡܫܪܝܐ، ܝܢ ܐܘܪܚܘܟ ܚܕܐ ܐܚܪܬܐ ܝܠܗ. ܥܒܝܪܗ ܡܬܚܐ ܐܝ، ܝܥܢܝ، ܫܩܝܠܐ ܠܝ ܐܝ ܣܗܕܘܬܐ ܒܫܢܬܐ 85. ܗܠ ܫܢܬܐ ܕ2000. ܝܥܢܝ، ܟܡܐ ܫܢ̈ܐ، 15 ܙܘܕܐ. ܫܢܬܐ ܕ2000 ܡܬܘܚܡܢܝ ܡܢ ܒܬܪ ܕܢܦܠܝ ܒܬܪ ܠܫܢܐ ܐܬܘܪܝܐ ܘܣܦܪܘܬܐ ܘܐܢܝ ܡܢܕܝܢ̈ܐ. ܒܥܐ ܠܝ، ܝܥܢܝ، ܫܩܠܢ ܚܕ ܝܘܠܦܢܐ ܐܚܪܢܐ ܡܨܐ ܡܗܝܪܝ، ܝܥܢܝ، ܝܗܒܠ ܠܝ ܚܕ ܚܝܠܐ ܐܚܪܢܐ ܒܘܫ ܙܘܕܐ ܩܐ ܡܓܡܪܬܐ ܕܣܦܪܘܬܐ، ܝܥܢܝ، ܟܣܠܝ. ܘܓܘ ܕܐܗܐ ܥܕܢܐ ܦܚܠܬܐ، ܒܬܪ ܫܩܠ ܠܗ ܣܗܕܘܬܐ ܓܘ ܡܚܪܘܬܐ ܡܕܝܢܝܬܐ، ܦܠܚ ܠܘܟܘܢ ܓܘ ܕܐܗܐ ܓܓܠܐ؟ ܠܐ ܡܦܠܚܬܐ. ܠܐ ܡܦܠܚܬܐ ܘܗܝܟ ܠܐ ܡܦܠܚܬܐ. ܡܚܒܢ ܗܘܐ ܠܗ ܡܢ ܣܒܒ ܚܕ ܡܢܕܝ. ܐܚܟܝ ܐܘܐ ܩܪܝܢܐ ܕܩܪܐ ܗܘܐ ܐܝܬ ܗܘܐ ܓܘܗ ܐܘܪܚܐ ܕܨܠܡܢܬܐ. ܐܝܐ، ܝܥܢܝ، ܪܒܐ ܝܠܗ ܝܗܒܬܠܝ ܡܢ ܣܒܒ، ܝܥܢܝ، ܐܝܐ ܐܢ ܐܣܪܢ ܒܣܦܪܘܬܐ ܘܡܢܕܝ ܕܩܢܐ ܠܝ ܡܢ ܒܬܪ ܗܕܟ، ܝܥܢܝ، ܝܗܘܐ ܚܕ ܡܗܝܪܬܐ. ܡܫܘܚܬܐ ܝܠܗ ܟܠܢ. ܗܕܟ ܝܠܗ، ܗܐ. ܗܪ ܗܕܟ ܝܠܗ، ܗܐ. ܫܢܬܐ ܕ2000 ܬܘܚܡܢܝ ܩܕ ܩܪܝܢ ܚܕܐ ܓܗܐ ܐܚܪܬܐ ܒܝܬ ܨܘܒܐ. ܘܡܢ ܣܒܒ ܩܢܘܢܐ ܕܐܬܪܐ، ܝܥܢܝ، ܟܣܠܢ ܝܗܘܐ ܩܕ ܐܝܓܗ ܕܐܝܬܠܘܟ ܚܕ ܡܬܚܐ ܕܫܢ̈ܐ ܠܐ ܡܨܬ ܩܢܬ، ܝܥܢܝ، ܝܘܠܦܢܐ، ܐܝܬ ܟܠ ܡܢܕܝ ܐܝܬܠܗ ܩܢܘܢܐ ܗܘܝ. ܐܝܓܗ ܐܚܢܢ، ܐܢܐ ܥܒܪܬܢ ܗܘܐ ܠܗܝ. ܝܥܢܝ، ܠܐ ܡܨܝܢ ܗܘܐ ܐܙܠܢ ܗܘܐ ܒܝܬ ܨܘܒܐ ܚܕܐ ܓܗܐ ܐܚܪܬܐ ܩܠܒܢ، ܐܝܢܐ ܐܝܬ ܗܘܐ ܚܕܐ ܦܘܪܣܐ ܐܚܪܬܐ، ܐܝܬ ܗܘܐ، ܡܐܟ ܕܐܡܪܝ ܒܝܬ ܨܘܒܐ ܪܡܫܝܐ. ܪܡܫܝܐ. ܝܥܢܝ ܥܕܢܐ ܕܪܡܫܐ ܡܨܝܢ ܐܙܠܢ ܩܪܝܢ، ܬܡܐ ܠܝܬܢ، ܝܥܢܝ، ܡܐܟ ܕܐܡܪܬ، ܚܕ ܒܫܢ̈ܐ، ܝܥܢܝ، ܝܢ ܚܕ ܡܬܚܐ ܕܚܫܝܚܐ ܝܠܗ، ܐܝܢܝ ܕܗܘܐ ܡܨܐ ܐܙܠ ܩܪܐ. ܙܠܝ ܒܚܝܠܝ ܗܘܐ ܩܕ ܩܪܝܢ ܗܘܐ ܥܘܠܡܐ. ܥܘܠܡܐ؟ ܥܘܠܡܐ، ܝܥܢܝ إعلام. ܝܘܕܥܐ، ܝܘܕܥܐ، ܥܘܠܡܐ ܐܚܢܝ ܐܡܪܚ ܠܗ. ܗܐ. ܐܝܓܗ ܕܡܘܩܪܒ ܠܝ، ܝܥܢܝ، ܫܡܝ ܩܕ ܐܢܐ ܒܥܝܢ ܥܒܪܢ ܓܘ ܕܐܘܐ ܓܓܠܐ، ܦܪܨܘܦܐ ܬܡܐ ܘܒܢܝܫܐ، ܝܥܢܝ، ܕܚܘܟܡܐ ܒܥܬܝܐ ܗܘܐ، ܒܘܩܪܗ ܐܢ ܐܢܬܝ ܓܒܝܬܐ ܝܘܬ ܥܒܪܬܐ ܓܘ ܕܐܘܐ ܓܒܐ ܕܒܥܬܝܐ ܗܕܟܐ. ܐܡܝܪܝ ܠܐ، ܐܡܝܪܗ ܠܐ ܡܓܪܒܬ. ܐܘܐ ܕܒܝܩܐ ܝܠܗ ܩܐ ܕܐܢܝ. ܠܐ ܟܠܐ ܠܝ ܬܡܐ. ܡܢ ܒܬܪ ܗܕܟ ܡܬܘܚܡܢܝ ܩܕ ܡܘ ܐܚܪܢܐ ܐܝܬܢ ܩܕ ܝܗܒܠ ܠܝ، ܝܥܢܝ، ܚܕ ܝܘܬܪܢܐ ܒܘܫ ܙܘܕܐ. ܡܬܘܚܡܢܝ، ܝܥܢܝ، ܓܘ ܒܝܬ ܨܘܒܐ ܕܒܓܕܕ ܕܝܢ ܗܘܐ، ܩܕ ܐܢ ܩܪܝܢ ܣܦܪܘܬܐ ܐܢܓܠܝܙܝܬܐ. ܐܝܐ، ܝܥܢܝ، ܗܪ ܐܢܐ ܐܝܬ ܗܘܐ ܠܝ ܚܘܒܐ ܕܐܘܐ ܠܫܢܐ. ܐܡܝܪܝ ܡܓܡܪܢ، ܝܥܢܝ، ܠܫܢܐܝܬ ܦܝܫܐ ܓܡܝܪܐ ܟܣܠܝ ܘܗܪ ܣܦܪܘܬܐ ܒܩܪܝܢ. ܐܦܢ ܣܦܪܘܬܐ ܕܚܕ، ܝܥܢܝ، ܥܡܐ ܢܘܟܪܝܐ، ܐܝܢܐ ܡܨܝܢ ܕܪܝܢ ܠܕܗܘ ܩܠܒܐ، ܕܐܢܐ ܝܗܒܢܗ، ܝܥܢܝ، ܩܐ ܣܦܪܘܬܐ ܐܬܘܪܝܬܐ. ܓܗܐ ܦܝܫ ܠܝ ܩܒܝܠܬܐ ܓܘ ܕܐܝܢ ܘܡܬܘܡܡ ܠܝ 4 ܫܢ̈ܐ. 2004 ܐܢܐ ܦܪܩ ܠܝ ܘܫܩܠ ܠܝ ܣܗܕܘܬܐ ܘܝܘܢ ܗܘܐ، ܝܥܢܝ، ܡܢ ܩܕܡܝ̈ܐ، ܡܢ، ܝܥܢܝ، ܥܐܕܐ ܕܬܠܬܐ، ܡܚܕܕܐ ܕܐܡܪܝ ܥܐܕܐ ܕܬܠܬܐ ܒܕܪܓܝ ܠܟܠܗ، ܝܥܢܝ، ܠܕܗܘ ܫܘܦܐ ܕܡܚܕ ܐܡܪܝ ܕܠܫܢܐ ܐܢܓܠܝܙܝܐ. ܐܝܩܪܐ ܝܠܗ ܪܒܐ. ܒܣܝܡܐ. ܗܝܓܗ ܡܢ ܚܘܒܝ. ܕܪܓܐ ܝܗܘܐ bachelor ܝܢ master؟ Bachelor، ܗܐ، bachelor degree. ܗܝܓܗ ܐܝܡܢ ܕܚܙܐ ܠܝ ܗܕܟܐ ܘܟܕ ܐܢܐ ܘܪ̈ܒܝܢܐ، ܝܥܢܝ، ܪܒܐ ܡܚܒܛܝ ܗܘܘ ܠܝ ܠܕܗܘ ܡܢܕܝ، ܩܕ ܩܪܝܢ ܗܘܐ ܒܘܫ ܙܘܕܐ، ܡܘܩܪܒ ܗܘܐ ܠܝ ܩܕ ܩܒܠܝ ܗܘܘ ܠܝ، ܝܥܢܝ، ܫܩܠܢ ܗܘܐ master، ܝܥܢܝ، ܗܪ ܬܡܐ، ܘܙܠ ܠܝ ܘܥܒܕ ܠܝ، ܝܥܢܝ، ܗܘ ܦܘܠܚܢܐ، ܝܥܢܝ، ܡܚܕ ܐܡܪܝ ܣܚܨܝܬܐ ܒܘܬ ܩܒܠܬܝ ܠܩܪܝܬܐ ܕmaster، ܘܡܢ ܪ̈ܒܝܢܐ ܝܬܒ ܠܝ ܘܫܩܠ ܠܢ ܘܝܗܒ ܠܢ ܡܚܕܕܐ، ܐܝܢܐ ܚܕܐ ܓܗܐ ܐܚܪܬܐ ܕܥܪܢ ܠܕܗܝ نقطة ܕܗܡܫܐ ܗܘܝܬܐ ܝܠܗ ܓܘ ܐܬܪܢ، ܕܐ ܬܪܩܠܬܐ ܩܡ ܟܠܝܬܐ، ܡܢ ܣܒܒ ܢܦܝܠܐ ܝܗܘܐ ܚܘܟܡܐ ܒܕܗܝ ܥܕܢܐ. ܝܥܢܝ ܐܬܐ ܠܗ ܐܘܐ ܚܘܟܡܐ ܚܕܬܐ، ܘܚܕܐ ܓܗܐ ܐܚܪܬܐ ܦܝܫ ܠܗ، ܗܐ، ܒܬܪ ܣܦܚܬܐ ܕܐܡܪܝܟܝ̈ܐ، ܝܥܢܝ 2004 ܗܘܐ، 2005 ܡܨܝܢ ܐܡܪܢ، ܗܐ، ܐܢܐ 2004 ܦܪܩ ܗܘܐ ܠܝ، 2005 ܗܪ ܚܕ ܪܫܐ، ܝܥܢܝ ܡܘܩܪܒ ܗܘܐ ܠܝ ܩܕ ܐܣܩܢ ܗܘܐ، ܘܐܦ ܐܝܐ ܡܚܕ ܐܡܪܝ ܩܐܠܘܟ، ܝܥܢܝ، ܙܝܒܬܐ ܕܪ̈ܒܝܢܐ ܕܝܝ، ܝܥܢܝ ܪܒܐ ܡܚܒܝ ܗܘܘ ܠܝ ܩܕ ܐܢܐ ܡܬܡܡܢ ܗܘܐ ܩܪܝܢܝ ܥܠܝܐ. ܐܦ ܬܡܐ ܟܠܐ ܠܗ، ܝܥܢܝ، ܚܕܐ ܓܗܐ ܐܚܪܬܐ ܐܘܪ̈ܚܬܐ ܕܪܩܘܒܠܝ̈ܐ ܓܘ ܐܘܪܚܢ. ܠܐ ܩܒܠ ܠܗ ܕܐܙܠܢ ܒܕܗܝ ܐܘܪܚܐ ܡܢ ܣܒܒ ܐܬܐ ܠܗ ܚܕܟܡܐ ܥܡ̈ܐ ܐܚܪ̈ܢܐ، ܐܘܐ ܕܐܘܐ ܓܒܐ ܝܠܗ ܡܓܘܒܐ ܠܗ ܓܢܗ ܘܐܘܐ ܕܐܘܐ ܓܒܐ ܘܐܘܐ ܕܐܘܐ ܓܒܐ ܘܠܐ ܗܘܐ ܠܗ ܦܘܪܣܐ. ܐܚܪܢܐ، ܐܝܟܢܝܘܬܐ ܗܕܟܐ ܝܠܗ ܘܟܠ ܙܒܢܐ ܗܕܟܐ ܝܠܗ ܗܘܝܐ. ܐܝܢܐ ܐܢܐ ܐܚܟܝ ܒܥܝܢ ܐܡܪܢ ܓܘ ܕܐܝܐ، ܝܥܢܝ ܟܡܐ ܕܐܬܝ، ܝܥܢܝ ܗܘ ܕܐܝܬ ܠܗ ܚܕ ܝܣܪܐ ܚܝܠܢܐ، ܠܐ ܡܟܠܝ ܠܗ ܐܢܐ ܡܢܕܝܢ̈ܐ، ܗܪ ܒܐܙܠ ܠܩܕܡܐ. ܣܪܐ ܠܗ ܐܗܘܠܬ، ܝܥܢܝ، ܘܐܝܟܢܝܘܬܐ ܓܘ ܐܬܪܐ ܡܢ ܪܗܝܒܘܬܐ ܘܩܛܠܐ ܕܗܘܐ ܠܗ ܬܡܐ، ܝܥܢܝ ܓܘ ܒܓܕܕ، ܡܫܘܢܐ ܠܢ ܡܢ ܒܓܕܕ، ܣܩ ܠܢ ܠܓܪܒܝܐ ܕܐܬܪܐ ܓܘ ܢܘܗܕܪܐ ܕܗܘܟ. ܚܝܐ ܠܢ ܬܡܐ، ܗܪ ܗܘܐ ܠܗ، ܝܥܢܝ، ܬܚܡܢܬܐ ܕܩܪܝܢ ܫܩܠܢ ܚܕ ܝܘܠܦܢܐ ܥܠܝܐ، ܝܥܢܝ ܒܘܫ ܙܘܕܐ ܚܕ ܣܗܕܘܬܐ ܥܠܝܬܐ. ܒܘܫ ܙܘܕܐ ܡܢ ܕܐܝ ܕܐܝܬ ܠܝ، ܗܘܐ ܠܗ ܓܘܝ، ܝܥܢܝ ܦܝܫܐ ܘܡܠܝܘܨܝ ܩܕ ܐܢܐ ܡܓܪܒܢ، ܝܥܢܝ ܚܕܐ ܓܗܐ ܐܚܪܬܐ. ܡܓܘܪܒ ܠܝ ܚܕܐ ܓܗܐ ܐܚܪܬܐ ܘܡܘܩܪܒ ܠܝ، ܝܥܢܝ ܩܕ ܫܩܠܢ ܗܘ ܝܘܠܦܢܐ ܕماجستير ܗܪ ܒܠܫܢܐ ܐܢܓܠܝܣܝܐ، ܝܥܢܝ ܓܘ ܣܦܪܘܬܐ ܐܢܓܠܝܣܝܬܐ، ܒܫܢܬܐ 2012، ܡܘܩܪܒ ܗܘܐ ܠܝ ܘܫܩܠ ܠܝ ܣܗܕܘܬܐ، ܝܥܢܝ ܐܝܟ ܚܕ ܕܪܓܐ ܥܠܝܐ، ܝܥܢܝ ܓܘ ܕܐܘܐ ܓܓܠܐ. ܡܢܕܝ ܕܗܘܐ ܠܗ ܐܠܝ، ܝܥܢܝ ܣܦܪܘܬܐ، ܣܦܪܘܬܐ ܝܠܗ. ܣܦܪܘܬܐ ܒܟܠ ܠܫܢܐ ܕܝܠܗ، ܝܥܢܝ ܡܨܬ ܐܣܪܬ ܠܗ ܒܚܕܕܐ. ܝܥܢܝ ܐܦܢ ܕܚܕ ܥܡܐ ܝܠܗ، ܗܐ، ܐܝܬ ܚܕܟܡܐ ܢܘܩܙ̈ܐ، ܐܢܝ ܡܐܟ ܕܐܡܪܬ ܟܠܝܐ ܝܠܗ، ܝܥܢܝ ܪܣܝܚܐ ܝܠܗ، ܬܡܐ ܝܠܗ، ܗܐ. ܐܝܢܐ ܦܝܫ ܠܫܢܐ ܘܦܝܫ ܥܝܕܐ ܕܗܘ ܥܡܐ، ܕܐܟܝ ܡܨܬ ܐܬܝ ܐܝܐ ܡܙܒܛܬ ܠܗ ܝܢ ܡܥܒܕܬ ܠܗ، ܝܥܢܝ ܐܠܗ ܕܝܗ، ܒܕܐܘܐ ܦܨܠܐ. ܘܫܩܠ ܠܝ ܪܒܐ ܝܘܬܪܢܐ ܕܘܙܘܬܐ ܡܢ ܕܗܘ ܩܪܝܢܝ، ܝܥܢܝ ܕܝܢ ܫܩܝܠܬܐ ܠܗ ܐܝܟ bachelor ܘܐܝܟ ماجستير، ܝܥܢܝ ܓܘ ܡܛܘܪܬܐ ܕܣܦܪܘܬܐ ܘܝܥܢܝ ܣܘܠܓܣܐ ܕܐܡܪܚ ܕܟܬܒܬܝ ܘܕܠܫܢܝ ܘܬܚܡܢܝܬܝ، ܟܠܗ ܐܢܐ ܩܡܝܛܐ ܒܚܕܕܐ، ܝܥܢܝ ܡܨܝ ܠܗ ܡܛܪܣܝ ܐܢ ܝܘܢ، ܝܥܢܝ ܚܕ ܡܢܕܝ ܐܕܝܘܡ ܝܘܡܐ ܒܗܘ ܚܝܠܐ، ܝܥܢܝ ܕܐܢܐ ܕܕܪܐ ܠܝ ܒܐܘܪܚܐ ܕܝܘܠܦܢܐ ܘܒܐܘܪܚܐ ܕܫܩܠܬܐ ܡܢ ܦܪ̈ܨܘܦܐ ܘܡܢ ܟܬܒ̈ܐ ܘܡܢ ܡܠܦܢ̈ܐ ܐܚܪ̈ܢܐ، ܝܥܢܝ ܠܐ ܝܠܗ ܐܚܟܝ ܡܢ ܝܘܠܦܢܐ ܦܪܨܘܦܝܐ ܕܓܢܝ، ܐܝܢܐ ܐܦ ܡܢ ܝܘܠܦܢܐ ܕܐܢܫ̈ܐ ܐܚܪ̈ܢܐ، ܝܥܢܝ ܐܢ ܝܠܝܦ̈ܐ ܘܝܩܝܪ̈ܐ، ܠܩܝܛܬܐ ܝܘܢ ܪܒܐ ܡܢ ܡܢܕܝܢ̈ܐ ܩܐ ܒܢܝܬܐ ܕܐܘܐ ܟܝܢܐ ܐܢܫܝܐ ܕܝܠܗ ܫܡܗ ܣܘܙܢ. ܡܨܝܬ ܝܗܒܬ ܠܢ ܚܕ ܛܘܦܣܐ؟ ܕܐܟܝ، ܝܥܢܝ، ܐܝܬܠܘܟܘܢ ܚܕ ܛܘܦܣܐ ܩܕ ܕܐܟܝ ܡܘܕܝ ܝܘܬܪܢܐ ܫܩܠܘܟܘܢ، ܬܡܐ ܝܕ ܡܘܕܟܪܘܟܘܢ ܣܘܠܓܙܐ ܘܚܕ ܝܘܬܪܢܐ ܡܢܕܝܢ̈ܐ، ܐܝܬܠܘܟܘܢ ܚܕ ܡܢܕܝ ܡܓܝܫܢܐ ܫܩܠܘܟܘܢ ܡܢ ܡܪܕܘܬܐ ܐܢܓܠܝܫܝܬܐ ܝܢ ܡܢ ܕܐܗܐ؟ ܝܥܢܝ، ܐܢܐ ܐܡܪܢܘܟ ܗܪ ܛܘܦܣܐ ܕܗܘ ܡܢܕܝ ܕܦܝܫ ܠܗ ܟܬܝܒܐ ܓܘ، ܝܥܢܝ، ܣܗܕܘܬܐ ܕܝܝ ܕماجستير. ܗܪ ܝܗܘܐ ܥܠ ܢܩܒܐ. ܐܢܐ ܗܪ ܐܙܠܢ ܘܐܬܝܢ ܘܝܥܢܝ ܗܘ ܡܠܘܐܐ ܕܒܝܫܐ ܝܠܗ ܝܢ ܐܣܝܪܐ ܝܠܗ ܐܒܝ. ܓܘ ܕܐܘܐ ܡܠܘܐܐ ܐܢܐ ܥܒܕ ܠܝ ܚܕ ܦܘܚܡܐ، ܘܝܥܢܝ ܐܝܟ ܕܝܕܥܬ ܐܢܬ ܪܒܝ ܝܘܬ ܘܝܕܥܬ، ܝܥܢܝ ܡܠܘܐܐ ܕܦܝܫ ܡܘܩܪܒܐ ܠܐ ܝܠܗ ܒܟܝܦܘܟ، ܝܥܢܝ ܐܢܬ ܓܪܓ ܝܗܒܬ ܠܗ ܡܩܪܒܬ ܠܗ ܩܐ ܚܕ ܣܝܥܬܐ ܕܗܕܡܝܘܬܐ، ܝܥܢܝ ܕܒܝܬ ܨܘܒܐ ܕܐܝܢ ܩܒܠܐ ܠܗ ܗܘ ܡܠܘܐܐ ܕܐܢܬ ܟܬܒܬ، ܝܥܢܝ ܒܣ. ܡܬܘܚܡܢܝ ܩܕ ܕܐܟܝ ܐܣܪܢܐ، ܝܥܢܝ ܘܐܢܐ ܗܪ ܬܚܡܢܬܝ ܐܝܐ ܝܠܗ ܘܐܡܪܢܐ ܪܒܐ ܓܗ̈ܐ ܩܕ ܐܢܐ ܩܪܐ ܠܝ، ܝܥܢܝ ܣܦܪܘܬܐ ܐܢܓܠܝܣܝܬܐ. ܐܝܢܐ ܐܬܝܢ ܐܢܐ ܕܪܫܢ ܚܕ ܡܢܕܝ ܒܕܐܘܐ ܠܫܢܐ ܘܝܢ ܕܐܝܐ ܣܦܪܘܬܐ ܕܐܘܐ ܥܡܐ، ܠܐ ܡܙܝܕܢ ܚܕ ܡܢܕܝ ܟܣܠܝܗܝ. ܝܥܢܝ ܐܢܝ ܡܛܝܐ ܝܠܗ، ܝܥܢܝ ܚܕܟܡܐ ܐܢܫ̈ܐ ܝܢ ܐܢܓܠܣܢܝ̈ܐ، ܝܥܢܝ ܓܘ England، ܝܢ ܐܡܪܝܟܝ̈ܐ ܒܐܡܪܝܟܐ، ܠܐ ܡܨܝܢ ܡܙܝܕܢ ܠܣܦܪܘܬܐ ܚܕ ܡܢܕܝ ܒܘܫ ܙܘܕܐ ܡܢ ܕܐܢܝ ܕܐܝܬ ܠܗ، ܡܢ ܣܒܒ ܐܢܝ، ܝܥܢܝ ܟܬܝܒܐ ܝܠܗ ܘܐܝܬ ܠܗ ܪܒܐ ܫܡܢ̈ܐ ܡܫܡܗ̈ܐ، ܝܥܢܝ ܓܘ ܕܐܘܐ ܓܓܠܐ ܕܡܘܬܚܪܐ ܝܠܗ ܪܒܐ ܡܢܕܝ. ܐܝܢܐ ܐܢܐ ܕܐܟܝ ܡܨܝܢ ܗܘ ܡܢܕܝ ܐܣܪܢܗ، ܝܥܢܝ ܐܝܟ ܐܬܘܪܝܬܐ ܘܐܝܟ ܡܪܕܘܬܐ ܐܬܘܪܝܬܐ ܕܐܝܬ ܠܝ، ܣܦܪܘܬܐ ܐܬܘܪܝܬܐ ܕܐܝܬ ܠܝ، ܕܐܟܝ ܡܨܝܢ ܐܣܪܢܗ ܐܝܐ ܒܐܝܐ. ܠܐܟܐ ܗܘܐ، ܝܥܢܝ ܗܘ ܓܘܕܠܐ ܕܐܢܐ ܡܓܘܪܒ ܠܝ ܘܐܡܝܪ ܗܘܐ ܠܝ ܩܐ ܕܗܘ ܪܒܝ ܕܝܗܘܐ ܢܛܘܪܐ، ܝܥܢܝ ܐܠܝ ܓܘ ܟܬܒܬܐ ܕܐܓܪܬܐ ܕܐܡܪܚ ܠܗ ܕthesis ܕܝܝ ܕماجستير. ܡܘܚܒ ܠܗ ܪܒܝ ܕܝܝ ܩܕܡܝܐ، ܡܘܚܒ ܠܗ ܗܘ ܡܢܕܝ. ܘܝܗܘܐ ܩܕ ܐܢܐ ܡܠܘܐܐ ܕܝܝ ܝܗܘܐ ܥܠ ܫܪܒܐ. ܝܥܢܝ ܫܪܒܐ ܐܢܓܠܝܙܝܬܐ ܘܫܪܒܐ ܐܡܪܝܟܝܬܐ ܘܫܪܒܐ ܐܬܘܪܝܬܐ. ܒܝܕܥܝܐ ܕܐܟܝ؟ ܬܠܬܢ ܐܣܝܪܝ ܠܝ ܒܚܕܕܐ ܠܚܕ ܛܘܦܣܐ ܕܢܩܒܐ ܕܐܟܝ ܝܠܗ ܦܝܫܬܐ ܡܚܘܫܒܢܬܐ ܓܘ ܕܐܝܐ ܣܦܪܘܬܐ ܐܢܓܠܝܙܝܬܐ، ܘܢܩܒܐ ܕܐܟܝ ܝܠܗ ܡܚܘܫܒܢܬܐ، ܝܢ ܡܘܕܝ ܝܠܗ، ܡܐܟ ܕܐܡܪܚ ܣܘܟܠܐ ܕܢܩܒܐ. ܠܐ ܐܝܟ ܢܩܒܐ، ܐܝܟ ܦܪܨܘܦܐ. ܠܐ، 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 ܣܘܟܠܐ ܕܢܩܒܐ ܓܘ ܫܪܒܐ ܐܢܓܠܝܙܝܬܐ ܘܣܘܟܠܐ ܕܢܩܒܐ ܓܘ ܫܪܒܐ ܐܡܪܝܟܝܬܐ، ܘܒܚܪܬܐ ܣܘܟܠܐ ܕܢܩܒܐ ܓܘ ܫܪܒܐ ܐܬܘܪܝܬܐ. ܘܐܝܐ ܡܚܙܘܝܐ ܝܠܗ ܡܘܕܝ، ܝܥܢܝ ܐܢܐ، ܝܥܢܝ، ܐܘܐ ܝܕܥܬ ܐܢܬ ܚܕ ܡܠܘܐܐ ܪܒܐ ܓܘܪܐ ܝܠܗ. ܐܝܢܐ ܡܘ ܒܥܝܢ ܗܘܐ ܡܚܙܝܢ ܗܘܐ؟ ܡܚܙܝܢ ܗܘܐ ܩܕ ܒܝܢ ܐܢܓܠܝܣܝܐ ܠܐܡܪܝܟܝܐ ܠܐܬܘܪܝܐ. ܝܥܢܝ ܐܚܢܢ ܣܦܪܘܬܢ ܐܬܘܪܝܬܐ ܕܪܝܬܐ ܪܒܐ ܚܕܬܐ ܝܠܗ. ܝܥܢܝ ܒܠܫܢܐ ܐܬܘܪܝܐ ܕܪܝܐ ܪܒܐ ܚܕܬܐ ܝܠܗ ܘܠܝܬ ܫܪܒܐ ܐܬܘܪܝܬܐ. ܐܠܐ ܚܕܐ ܫܪܒܐ ܕܝܠܗ ܓܘܪܓܘܪ ܕܠܐ ܒܫܠ ܒܝܕ ܡܠܦܢܐ ܥܒܕܝܫܘܥ ܡܠܟܘ. ܘܡܚܘܟܝܘܟ ܒܕܗܘ ܡܢܕܝ ܓܘ ܬܦܩܬܢ ܥܡ ܡܝܩܪܐ ܪܒܐ ܨܦܝܝ. ܐܝܐ ܚܒܝܫܐ ܠܝ ܥܡ Jane Austen، ܝܥܢܝ ܥܒܕܝܫܘܥ ܡܠܟܘ ܐܬܐ ܠܗ ܒܪܩܘܒܠ Jane Austen ܕEngland، ܘNathaniel Hawthorne ܐܡܪܝܟܝܐ. ܕܐܟܝ ܝܠܗ ܬܪܝ ܝܢ ܬܠܬܐ، ܝܥܢܝ ܦܪ̈ܨܘܦܐ ܦܪ̈ܝܫܐ، ܦܪ̈ܝܫܐ ܒܥܡܐ، ܦܪ̈ܝܫܐ ܒܕܘܟܬܐ، ܦܪ̈ܝܫܐ ܒܙܒܢܐ. ܗܐ، ܝܥܢܝ ܙܒܢܐ ܕܕܐܘܐ ܘܐܝܐ ܘܪܒܝ ܥܒܕܝܫܘܥ، ܝܥܢܝ ܪܒܐ ܪܚܩܐ ܝܠܗ ܡܢ ܚܕܕܐ. ܐܝܢܐ ܕܐܟܝ ܝܠܗ ܟܠܗ ܐܢܐ ܪܢܝܗܝ ܘܬܚܡܢܬܗܝ ܡܛܝܐ ܝܠܗ ܣܪܐ ܝܠܗ ܓܘ ܚܕ ܡܠܘܐܐ ܕܝܠܗ ܢܩܒܐ. ܒܝܕܥܝܐ ܕܐܟܝ ܟܠ ܚܕ ܕܐܟܝ ܝܠܗ ܡܡܛܘܝܐ ܝܠܗ ܗܘ ܣܘܟܠܐ ܕܐܢ ܐܢܐ ܒܚܕܪܐ ܒܬܪ ܕܝܗ ܟܣ ܕܐܘܐ ܘܟܣ ܕܐܘܐ ܘܟܣ ܕܐܘܐ، ܟܕ ܟܠܗ ܒܡܛܝܐ ܝܠܗ ܠܚܕ ܡܢܕܝ. ܒܝܕܥܝܐ ܕܐܟܝ؟ ܐܘܐ ܗܘܐ ܡܠܘܐܐ ܕܝܝ، ܝܥܢܝ ܦܠܛܐ ܕܝܗ ܡܘܕܝ ܗܘܐ؟ ܦܠܛܐ ܕܝܗ ܝܠܗ ܗܘ ܣܘܟܠܐ. ܐܝܬ ܐܣܘܪܐ، ܪܒܐ ܐܝܬܢ ܐܣܘܪܐ ܕܡܝܝܐ، ܡܢ ܣܒܒ ܢܩܒܐ ܗܪ ܐܝܢܝ ܝܠܗ. ܝܥܢܝ ܐܢ ܗܘܝܐ ܠܐܟܐ ܡܘܬܒܬܐ، ܐܢ ܗܘܝܐ ܠܐܟܐ، ܐܢ ܗܘܝܐ ܒܐܘܐ ܙܒܢܐ، ܐܢ ܗܘܝܐ ܐܝ ܢܩܒܐ ܗܪ ܐܝ ܢܩܒܐ ܝܠܗ، ܗܪ ܗܘ ܐܢܫܐ ܝܠܗ، ܝܥܢܝ ܐܝܟ ܐܢܫܐ، ܝܥܢܝ ܚܫܒܢܐ ܗܪ ܐܝܢܝ ܝܠܗ، ܗܪ ܗܘ ܣܘܟܠܐ ܝܠܗ، ܠܐ ܝܠܗ ܐܚܟܝ ܐܝܟ ܓܘܫܡܐ. ܠܐ ܝܠܗ ܐܚܟܝ ܐܝܟ ܦܪܨܘܦܐ، ܝܠܗ ܐܝܟ ܐܪܥܐ، ܝܠܗ ܐܝܟ ܚܝ̈ܐ، ܝܠܗ ܐܝܟ ܝܘܠܦܢܐ، ܝܠܗ ܐܬܪܐ. ܒܝܕܥܝܐ ܕܐܟܝ ܟܠܗ ܐܢܐ، ܝܥܢܝ ܐܘܐ ܣܘܟܠܐ ܐܝܬܢ ܓܘ ܢܩܒܐ. ܡܢ ܥܒܕܘܝܬ̈ܐ ܕܐܝܬܢ ܘܕܝܚ ܡܘܚܙܝܐ ܠܗ، ܝܥܢܝ ܒܥܕܢܐ ܕܝܗ ܓܘ ܕܗܘ ܕܪܫܐ ܕܝܚ ܥܒܝܕܐ ܠܗ، ܝܥܢܝ ܒܥܕܢܐ ܕܝܗ. ܐܝܐ ܗܘܐ ܐܓܪܬܝ، ܝܥܢܝ ܩܐ ܕܗܘ ܝܘܠܦܢܐ ܕܩܢܐ ܠܝ، ܝܥܢܝ ܠܡܬܚܐ ܕܐܢ ܫܢ̈ܐ، ܘܒܥܐ ܠܝ ܡܩܪܒܢܗ ܒܕܗܘ ܦܨܠܐ ܩܕ ܝܗܒܢ ܚܕ ܛܝܡܐ ܘܚܕ ܝܘܩܪܐ ܩܐ ܣܦܪܘܬܐ ܐܬܘܪܝܬܐ، ܘܡܚܙܝܢܗ ܓܘ ܥܠܡܐ ܩܕ ܐܦ ܐܚܢܢ ܝܘܚ ܘܡܨܚ ܘܐܝܬܠܢ. ܒܣ ܡܓܢܘܟܘܢ، ܐܗܐ ܐܓܪܬܐ ܟܬܝܒܬܐ ܝܠܗ ܒܠܫܢܐ ܐܢܓܠܝܫܝܐ. ܪܒܐ، ܗܐ. ܘܐܝܬܠܘܟܘܢ ܬܚܡܢܝܬ̈ܐ ܡܢܕܝ ܕܦܪܣܝܬܘܢ ܠܗ ܐܝܟ ܚܕ ܟܬܒܐ؟ ܐܝܬܠܝ ܗܕܟ ܬܚܡܢܬܐ، ܐܚܟܝ، ܝܥܢܝ، ܐܝܢ ܪܒܐ ܓܘܪܬܐ ܝܠܗ، ܗܐ، ܝܥܢܝ، ܠܐ ܡܨܝܢ ܟܠܗ ܦܪܣܢܗ، ܒܠܟܐ ܕܐܢ ܦܣܘܩ̈ܐ ܩܕܡܝ̈ܐ، ܐܝܬ ܪܒܐ ܡܘܕܥܢܘܬܐ ܒܘܬ ܣܦܪܘܬܐ، ܝܥܢܝ، ܐܢܓܠܝܣܝܬܐ ܒܙܘܕܐ، ܒܠܟܐ ܕܚܕܟܡܐ ܓܕܡܢ ܡܢ ܕܐܝܢ، ܐܚܟܝ ܡܘܪܢ ܐܢ ܐܣ̈ܐ ܡܩܘܝܢ̈ܐ ܕܗܘ ܡܠܘܐܐ، ܐܣܪܢ ܠܚܕܕܐ ܘܡܦܠܛܢ ܒܠܫܢܐ. ܩܐ ܝܘܬܪܢܐ ܥܠܡܝܐ، ܝܥܢܝ، ܐܢܐ ܒܥܝܢ ܡܪܕܘܬܐ ܕܝܢ ܗܘܝܐ ܦܪܝܣܬܐ ܓܘ ܥܠܡܐ ܟܠܗ، ܩܕ ܝܕܥܝ ܕܘܢܝܐ ܘܥܠܡܐ ܕܐܚܢܢ ܝܘܚ ܥܡܐ ܚܝܐ، ܡܢ ܣܒܒ ܐܝܬܠܢ ܗܕܟܐ ܣܦܪܘܬܐ. ܡܛܠܝܐ ܝܠܗ ܚܕܐ ܐܓܪܬܐ ܐܟܕܝܡܝܬܐ، ܘܐܓܪܬܐ ܐܟܕܝܡܝܬܐ ܐܝܬ ܩܢܘܢ̈ܐ، ܐܝܬ ܢܡܘܣܐ ܕܐܟܝ ܒܬ ܟܬܒ ܠܗ ܐܢܫܐ. ܐܝܢܐ ܐܢܫ̈ܐ ܥܡܡܝ̈ܐ ܠܐ ܚܡܠܝ ܕܩܪܝ ܗܕܟܐ. ܦܝܫܐ ܒܣ، ܝܥܢܝ ܚܣܪܬܐ ܓܘ ܕܐܓܓ ܠܗ ܐܟܕܝܡܝܐ ܘܒܨܘܪ ܐܢܫ̈ܐ. ܐܝܢܐ ܦܝܫܐ ܟܬܝܒܬܐ ܐܝܟ ܚܕ ܟܬܒܐ، ܡܫܘܚܠܦܬܐ ܟܬܝܒܬܐ ܐܝܟ ܚܕ ܟܬܒܐ. ܪܒܐ، ܗܐ، ܐܢܐ ܓܘ ܚܝܠܝ ܗܕܟ ܟܬܒܢ ܒܚܫܘܝܐ ܐܚܪܢܐ، ܒܘܫ ܝܗܒܢ ܝܘܩܪܐ، ܡܚܕܝܬ ܡܪܐ ܦܠܛܢ ܡܢ ܕܐܢ ܩܘܕ̈ܐ ܟܠܣܝܟܝ̈ܐ ܕܡܬܪܨܬܐ ܕܐܢܐ ܐܓܪ̈ܝܬܐ ܝܘܠܦܢܝ̈ܐ، ܦܝܫܐ ܟܬܒܐ، ܝܥܢܝ، ܒܣܝܡܐ ܩܐ ܩܪܝܢܐ ܘܩܐ ܝܘܠܦܢܐ، ܗܪ ܗܕܟ ܝܠܗ. ܪܒܐ ܕܘܣ ܝܠܗ. ܘܐܝܬܠܘܟܘܢ ܬܚܡܢܝܬ̈ܐ ܡܢܕܝ ܕܟܬܒܬܘܢ ܠܗ ܐܦ ܒܠܫܢܐ ܐܬܘܪܝܐ؟ ܡܐ ܛܒ ܡܐ ܫܦܝܪ، ܡܐ ܛܒ ܡܐ ܫܦܝܪ، ܐܚܟܝ ܐܝܢ ܫܪܒܐ ܒܓܢܗ ܕܝܗ، ܝܥܢܝ ܐܢ، ܝܥܢܝ ܐܢܐ ܟܠܗ ܐܝܐ ܐܓܪܬܝ ܝܠܗ ܒܘܬ ܚܛܪ ܕܗܝ ܫܪܒܐ ܐܬܘܪܝܬܐ. ܫܪܒܐ ܐܬܘܪܝܬܐ ܐܝܢ ܗܘܠܗ ܦܪܝܣܬܐ ܒܠܫܢܐ ܐܬܘܪܝܐ، ܝܥܢܝ ܟܠ ܕܝܠܗ ܩܪܝܐ ܠܗ ܝܕܥ ܡܘܕܝ ܝܠܗ ܚܒܝܫܬܐ ܕܝܗ. ܘܡܨܐ ܐܘܢ ܒܓܢܗ، ܝܥܢܝ ܫܩܠ ܐܘ ܛܘܦܣܐ ܕܐܢܐ ܕܝܘܢ ܡܘܚܙܝܬܐ ܠܗ، ܝܥܢܝ ܬܡܐ ܡܨܐ ܡܓܫܡܢܗ، ܝܥܢܝ ܓܘ ܕܗܘ، ܓܘ ܫܪܒܐ ܒܓܢܗ. ܒܢܝܫܐ ܝܠܗ ܕܡܥܬܪܬܐ ܕܠܫܢܐ ܐܬܘܪܝܐ. ܩܡܘ ܠܐ، ܩܡܘ ܠܐ، ܐܝܢܐ ܠܐ ܝܘܢ ܡܘܬܒܬܐ ܠܗ ܒܠܝ ܕܘܙܘܬܐ ܕܗܝ، ܒܠܟܐ ܕܡܬܚܡܢܢ ܒܕܐܝܢ ܩܐ ܕܥܬܝܕ. ܝܕܥܢ ܝܥܢܝ ܟܠܝܬܐ ܝܠܗ ܥܕܢܐ، ܥܕܢܐ ܚܢܝܩܬܐ ܝܠܗ، ܫܘܠܢ̈ܐ ܪܒܐ ܝܢܐ. ܪܒܐ ܨܦܝܝ، ܒܚܫܒܢ ܡܨܘܬ ܠܢ ܒܡܠܝܘܬܐ ܒܘܬ ܢܩܒܐ ܘܐܝܬܠܢ ܐܘܝܘܬܐ ܬܪܘܢ ܩܕ ܢܩܒܐ ܝܠܗ ܒܫܘܝܐ ܕܐܘܪܙܐ ܘܚܫܚܬܐ ܝܠܗ ܕܫܩܠܐ ܗܘ ܦܣܣܐ ܕܐܘܪܙܐ ܐܝܬܠܗ، ܘܢܩܒܐ ܐܬܘܪܝܬܐ ܕܡܚܦܛܐ ܓܘ ܝܘܠܦܢ̈ܐ ܕܡܛܝܐ ܠܐܘܪܙܐ ܩܕ ܐܦ ܐܘܪܙܐ ܒܨܘܪܐ ܝܢܐ ܓܘ ܝܘܠܦܢ̈ܐ، ܒܣ ܒܛܠܒܚ ܡܢ ܬܪܘܝ ܩܕ ܚܦܛܝ ܓܘ ܕܐܢܝ ܝܘܠܦܢ̈ܐ ܐܟܕܝܡܝ̈ܐ ܘܝܘܠܦܢ̈ܐ ܕܡܪܕܘܬܐ ܐܬܘܪܝܬܐ ܩܕ ܡܨܚ ܚܡܚ ܫܡܢ ܘܗܝܝܘܬܢ ܘܩܕ ܗܘܝܐ ܢܩܒܐ، ܩܕ ܡܚܙܚ ܩܕ ܥܡܐ ܐܬܘܪܝܐ ܝܠܗ ܡܘܪܕܢܐ، ܠܐ ܡܨܚ ܡܚܙܚ ܩܕ ܝܘܚ ܡܘܪܕܢܐ ܐܢ ܢܩܒܐ ܠܐ ܡܛܝܐ ܠܫܘܝܐ ܕܐܘܪܙܐ. ܝܥܢܝ ܐܝܢ ܡܛܝܬܐ، ܦܚܠܬܐ ܡܝܩܪܐ ܣܡܝܪ. ܝܥܢܝ ܠܐ ܝܠܗ ܐܚܟܝ ܡܛܝܬܐ ܠܫܘܝܐ، ܝܥܢܝ ܚܕ ܡܦܪܡܐ ܠܗ ܠܕܪܓܐ. ܠܐ، ܡܛܝܬܐ ܠܫܘܝܐ ܕܬܚܡܢܬܐ. ܝܥܢܝ ܐܝܡܢ ܕܢܩܒܐ ܡܫܪܝܐ ܡܬܚܡܘܢܐ ܐܝܟ ܕܐܘܪܙܐ ܡܬܚܡܘܢܐ ܝܠܗ، ܐܝ ܥܕܢܐ، ܝܥܢܝ ܗܝ ܫܘܝܘܬܐ ܦܝܫܐ ܕܘܙ، ܝܥܢܝ ܐܬܝܐ ܠܚܕ ܫܘܦܐ، ܒܚܕ ܫܘܝܐ ܐܬܝܐ. ܠܐ ܦܝܫܐ، ܝܥܢܝ ܚܕ ܣܝܩܐ ܚܨܠܝܐ ܝܢ ܚܕ ܒܘܫ ܒܨܘܪܐ ܡܢ ܕܗܘ ܐܚܪܢܐ. ܒܣ ܐܢܐ ܢܝܫܝ ܡܠܐ ܩܕ إنه ܡܢ ܓܒܐ ܕܟܢܘܫܝܐ ܕܝܗܒܠ ܗܘ ܦܣܣܐ ܩܐ ܢܩܒܐ ܡܚܕܝ ܠܗ ܗܘܐ ܠܗ ܩܐ ܐܘܪܙܐ ܩܕ ܡܨܝܐ ܕܩܪܝܐ ܘܬܡܡܐ ܡܛܝܐ ܦܘܠܚܢܐ، ܩܪܝܢܐ ܥܠܝܐ. ܘܡܢ ܓܒܐ ܕܢܩܒܐ ܩܕ ܐܦ ܐܝܐ ܬܚܡܢܐ ܩܕ ܩܪܝܐ، ܩܕ ܡܛܝܐ ܕܠܐ ܝܠܗ ܫܘܦܐ ܕܝܗ، ܒܣ ܡܣܝܡܬܐ ܕܒܠܐ ܠܒܢܘܢ̈ܐ ܘܡܩܡܬܐ ܘܒܝܬܐ. ܗܐ، ܐܢܐ ܗܪ ܐܙܠܢ ܘܐܬܝܢ ܐܡܪܢ ܠܐ ܝܠܗ ܓܢܗܐ ܕܟܢܘܫܝܐ، ܒܩܕܪ ܡܐ ܝܠܗ ܓܢܗܐ ܦܪܨܘܦܝܐ ܕܐܝܢ. ܟܢܘܫܝܐ ܠܐ ܟܠܐ ܕܪܩܘܒܠ ܢܩܒܐ، ܐܢܐ ܚܫܒܢ ܐܝܡܢ ܕܐܝܢ ܒܥܝܐ ܐܙܠܐ ܒܕܐ ܐܘܪܚܐ ܕܘܙ ܘܗܘܝܐ ܡܢܬܝܢܬܐ، ܘܐܢ ܐܝܢ ܕܪܝܐ ܚܝܠܐ ܘܡܠܝܨܐ، ܝܥܢܝ، ܘܗܘܐ ܠܗ ܝܣܪܐ ܚܝܠܢܐ ܘܐܙܠܐ ܒܕܗܝ ܐܘܪܚܐ ܕܝܠܗ ܒܚܫܒܐ ܠܗ ܕܘܙ، ܘܡܬܝܐ ܝܘܬܪܢܐ ܒܣܝܡܐ ܓܘܗ ܕܝܗ، ܗܘ ܟܢܘܫܝܐ ܪܒܐ ܒܣܝܡܘܬܐ ܒܩܒܠ ܠܗ، ܘܪܒܐ ܒܫܘܗܪܐ ܒܫܩܠ، ܝܥܢܝ ܒܝܗ ܕܝܗ ܐܝܡܢ ܕܗܘܝܐ ܒܕܐܘܐ ܦܨܠܐ. ܗܝܓܗ ܚܝܠܐ ܒܘܫ ܙܘܕܐ ܓܪܓ ܓܢܗ ܐܠܗ ܕܝܗ ܡܩܕܡ ܟܢܘܫܝܐ. ܐܢܐ ܐܝܐ، ܝܥܢܝ، ܚܙܝܬܝ ܗܕܟܐ ܝܠܗ. ܒܣܝܡܬܐ. ܒܣܝܡܐ. ܘܗܕܝܐ ܒܬ ܬܡܡܚ ܠܚܘܪܙܢ ܘܕܪܫܚ ܥܠ ܟܬܒ̈ܐ. ܒܚܫܒܢ ܟܬܒܐ ܬܚܘܬ ܫܘܡܗܐ ܒܗܪܐ ܕܩܝܢܬܐ ܪܘܐ، ܕܝܠܗ ܚܕ ܦܘܠܚܢܐ ܡܫܬܪܟܢܐ ܕܝܘܟܘܢ ܘܕܡܠܦܢܢ ܝܩܝܪܐ ܕܝܫܘ ܡܠܟܘ. ܐܘܐ ܝܗܘܐ ܗܘ ܟܬܒܐ ܩܕܡܝܐ ܕܟܬܒ ܠܘܟܘܢ. ܡܢ ܩܕܡ ܕܐܢܐ ܡܕܟܪܘܟܘܢ ܩܕ ܐܝܬ ܗܘܐ ܠܘܟܘܢ ܚܕ ܡܡܠܠܐ ܒܘܬ ܙܡܝܪ̈ܬܐ ܕܪܘܐ. ܗܘ ܡܡܠܠܐ ܗܘܐ ܠܗ ܥܠܬܐ، ܝܢ ܗܘ ܐܝ ܕܢܕܟܬܐ ܝܗܒܠ ܠܗ ܐܗܐ ܛܥܘܢܬܐ؟ ܗܐ، ܐܢܐ ܡܐܟ ܕܐܡܝܪܝ ܡܘܕܟܪܝ ܓܘ ܫܘܬܦܘܬܐ ܕܐܫܘܪ، ܟܬܝܒ ܗܘܐ ܠܝ ܚܕ ܡܡܠܠܐ ܒܣ ܙܡܪ̈ܐ ܕܪܘܐ، ܘܫܪܐ ܠܝ ܚܕܟܡܐ، ܝܥܢܝ ܡܐܟ ܕܐܡܪܚ ܒܬ̈ܐ ܕܪܘܐ ܕܦܝܫܐ ܝܠܗ ܐܝܬܠܗ، ܝܥܢܝ ܣܘܟܠܐ ܒܣܝܡܐ. ܡܢ ܒܬܪ ܚܙܝܬܝ، ܝܥܢܝ ܐܘܐ، ܐܝܐ ܝܪܬܘܬܐ ܐܝܬܠܗ ܚܕ ܚܝܠܐ ܘܐܝܬܠܗ ܚܕ ܒܘܣܡܐ ܪܒܐ ܓܘܪܐ ܠܫܢܐܝܬ، ܣܘܟܠܐܝܬ، ܘܝܥܢܝ ܒܟܠ ܡܢܕܝ، ܝܥܢܝ ܡܢ ܟܠܗ ܓܒܢ̈ܐ، ܪܓܫܠܢ ܩܕ ܣܢܝܩܬܐ ܝܠܗ ܕܠܐ ܬܠܩܐ ܐܝܐ ܝܪܬܘܬܐ ܘܦܝܫܐ ܡܣܘܦܬܐ، ܝܥܢܝ ܡܢ ܕܪܐ ܠܕܪܐ، ܡܢ ܣܒܒ ܐܘܐ تاريخ ܝܠܗ. ܝܥܢܝ ܦܝܫܠܢ ܡܘܠܝܨܐ ܩܕ ܐܚܢܢ ܡܟܦܫܚ، ܐܘ ܡܢܝܢܐ ܕܡܨܚ ܡܟܦܫܚ ܠܗ ܡܢ ܕܐܢܐ ܒܢܕ̈ܐ، ܕܦܝܫܝ ܐܡܝܪܐ ܒܢܕ̈ܐ، ܘܚܘܫܚ ܠܗ ܓܘ ܕܐܘܐ ܟܬܒܐ، ܠܐ ܐܚܟܝ ܐܝܟ ܒܢܕ̈ܐ، ܐܝܢܐ ܐܝܟ ܫܪܝܬܐ، ܝܘܠܦܢܬܐ ܘܢܘܗܪܐ ܠܚܕܟܡܐ ܚܒܪ̈ܢܐ، ܝܥܢܝ ܕܝܠܗ ܐܬܝܐ ܓܘܗ ܩܕ ܒܠܟܐ ܕܚܕ ܠܐ ܝܠܗ ܫܡܝܥܐ ܠܗ ܚܕ ܫܘܠܐ ܢܘܟܪܝܐ. ܝܥܢܝ ܡܢ ܟܠܗ ܓܒܢ̈ܐ ܐܝܟ ܕܐܡܝܪܝ ܠܫܢܐܝܬ ܘܣܘܟܠܐܝܬ، ܐܚܢܝ ܫܪܝܚ ܠܗ ܐܘܐ ܟܬܒܐ، ܘܐܝܬ ܗܘܐ ܠܢ ܪܒܐ ܒܘܣܡܐ، ܝܥܢܝ ܦܘܠܚܢܐ ܐܒܗ ܘܫܒܘܩ ܡܢ ܕܗܝ ܘܡܘܠܦܠܢ ܝܠܗ، ܝܥܢܝ ܘܐܚܢܢ ܟܦܘܫܐ، ܝܥܢܝ ܡܐܟ ܕܐܡܪܚ ܐܢܝ ܘܐܝܓܗ ܕܚܪܝܙܝ ܠܢ ܟܬܝܒܝ ܠܢ ܘܡܨܐ ܠܢ ܡܛܚ ܫܘܪܫܐ ܕܚܕܟܡܐ ܡܠ̈ܐ، ܝܥܢܝ ܕܚܫܒܚ ܗܘܐ ܠܢ ܢܘܟܪܝܐ، ܩܡ ܐܣܪܝ ܠܢ ܠܫܢܐܝܬ ܕܪܚ ܒܬܪ ܫܘܪܫܐ ܕܝܗ ܕܚܙܐ ܠܢ ܕܐܢܐ ܚܒܪ̈ܢܐ ܫܘܪܫܝܐ ܐܬܘܪܝܐ ܝܠܗ. ܝܥܢܝ ܗܐ، ܫܩܠ ܠܢ ܝܘܬܪܢܐ ܐܦ ܡܢ ܕܗܝ، ܝܥܢܝ ܩܡ ܡܠܦ ܠܢ ܒܘܫ ܡܢ، ܝܥܢܝ إنه ܐܚܢܢ ܝܗܘܐ ܢܝܫܢ ܐܚܟܝ ܡܟܦܫܬܐ ܩܡ ܚܡܝܬܐ ܕܐܘܐ ܝܘܪܬܢܐ ܕܠܐ ܬܠܩ. ܐܝܐ ܗܘܐ. ܘܐܝܡܢ ܕܝܘܢ ܒܚܝܪܐ ܓܘ ܕܐܗܐ ܫܛܪܐ ܕܫܡܢ̈ܐ ܕܐܢܝ ܦܪ̈ܨܘܦܐ ܕܝܢܐ ܙܡܝܪܐ ܐܢܝ ܙܡܝܪ̈ܝܬܐ ܕܪܘܐ، ܡܒܝܘܢܐ ܗܘܝܬܘܢ ܚܕ ܫܘܠܐ ܪܒܐ ܟܝܚܘܬܘܢ ܪܒܐ ܗܠ ܕܝܬܘܢ ܡܛܝܐ ܠܐܢܝ ܦܪ̈ܨܘܦܐ ܘܫܩܝܠܐ. ܪܒܐ ܕܘܙ، ܣܒܒ ܙܡܪܐ ܕܪܘܐ ܠܝܬ ܒܟܠ ܕܘܟܐ. ܘܐܘܐ ܚܕ ܙܡܪܐ ܠܐ ܝܠܗ ܪܒܐ ܣܢܝ، ܝܥܢܝ ܠܐ ܟܠ ܚܕ ܡܨܐ ܙܡܪ. ܡܢܕܝ ܩܕܡܝܐ ܒܥܝܐ ܝܠܗ ܚܕ ܩܠܐ ܒܣܝܡܐ، ܕܬܪܝ ܡܢ ܣܒܒ ܡܘܕܝ، ܣܒܒ ܐܘܐ ܙܡܪܐ ܒܩܠܐ ܝܠܗ ܐܚܟܝ. ܝܥܢܝ ܠܝܬ ܡܘܣܝܩܘܪܐ، ܠܝܬ ܚܕ ܩܝܢܬܐ ܐܚܪܬܐ ܡܚܝܐ ܡܢܗ ܩܕ ܒܠܟܐ ܕܐܢ ܐܝܬ ܚܕ ܙܒܘܢܘܬܐ ܒܩܠܐ، ܝܥܢܝ ܡܬܠܩ ܠܗ. ܗܐ، ܠܐܟܐ ܐܚܟܝ ܩܠܐ ܝܦܠܛ، ܘܩܠܐ ܒܥܝܐ ܝܠܗ ܚܕ، ܝܥܢܝ، ܗܐ، ܚܕ ܐܘܪܚܐ، ܝܥܢܝ ܡܪܝܚܬܐ ܕܩܠܐ ܘܡܪܡܬܐ ܘܡܟܪܝܬܐ ܘܐܢܐ ܡܢܕܝܢ̈ܐ، ܒܥܝܐ ܝܠܗ ܚܕ نفس ܐܢ ܦܝܫܐ، ܝܥܢܝ ܝܪܝܟܬܐ ܒܝܕ ܕܐܟܝ، ܝܥܢܝ ܩܕ ܡܨܐ ܐܢܫܐ ܓܪܫ ܒܝܢܗ، ܝܥܢܝ ܐܝܡܢ ܐܣܩ ܘܐܝܡܢ ܨܠܐ. ܡܢ ܗܕܟ، ܐܢܐ ܐܢܫ̈ܐ ܘܐܢܐ ܦܪ̈ܨܘܦܐ ܐܚܟܝ ܐܝܟܐ ܚܙܝܬ ܠܗ؟ ܝܥܢܝ ܣܗܡܐ ܙܘܕܐ ܚܙܚ ܠܗ ܓܘ ܡܬܘ̈ܬܐ. ܡܬܘ̈ܬܐ ܕܘܟܢ̈ܐ ܐܣܝܐ ܘܝܠܗ ܚܕܟܡܐ ܐܢܫ̈ܐ ܐܟܪ̈ܐ ܘܦܫܝܛܐ، ܒܠܟܐ ܕܚܕܟܡܐ ܡܢܗ ܗܪ ܠܐ ܝܕܥܝ ܩܪܝ ܘܟܬܒܝ، ܝܥܢܝ ܐܝܕܐ ܕܐܟܝ ܝܢܐ ܡܣܦܝܢܘܬܐ ܕܐܒܗ̈ܬܐ ܝܠܝܦܐ ܠܗ ܐܢܐ ܡܢܕܝܢ̈ܐ ܘܚܝܠܐ ܝܠܗ ܚܡ، ܝܥܢܝ ܒܘܣܡܐ ܒܝܗ ܕܝܠܗ ܝܠܝܦܐ ܠܗ ܘܕܒܝܩܐ ܠܗ. ܡܢ ܗܕܟ ܝܥܢܝ ܐܢܐ ܫܡܢ̈ܐ، ܝܥܢܝ ܐܢܐ ܫܟܠܐ ܕܝܘܚ ܦܪܝܣܐ ܠܐܟܐ ܠܐ ܝܗܒܝ ܩܕ ܐܚܢܢ ܡܟܦܫܚ ܠܗ ܟܠܗ ܐܢ ܙܡܪ̈ܐ. ܠܐ، ܐܚܟܝ ܐܢ ܕܝܘܚ ܡܨܝܐ ܡܛܚ ܐܠܗ ܘܕܝܗܘܐ، ܝܥܢܝ ܒܝ ܥܕܢܐ، ܝܥܢܝ ܒܚܝܐ ܡܐܟ ܕܐܡܪܬ، ܐܝܬ ܪܒܐ ܐܢܫ̈ܐ ܡܘܢܝܚܐ ܝܠܗ ܡܢ ܩܕܡ ܙܒܢܐ، ܝܥܢܝ ܒܘܫ ܝܪܝܟܐ ܡܢ ܗܕܟ. ܘܙܝܠܐ ܝܠܗ، ܝܥܢܝ ܗܘ ܝܘܪܬܢܐ ܡܐܟ ܕܐܡܪܬ ܬܠܝܩܐ ܡܢܗ. ܡܚܕܘܡ ܒܚܙܝܐ ܕܚܕܟܡܐ ܡܢ ܦܪ̈ܨܘܦܐ ܥܒܝܪ̈ܐ ܒܫܢ̈ܐ ܘܟܒܪ ܕܐܕܝܘܡ ܠܐ ܝܢܐ ܒܚܝܐ. ܝܥܢܝ ܒܣܡܐ ܓܢܘܟܘܢ ܕܡܟܘܦܫ ܠܘܟܘܢ ܠܥܘܬܪܐ ܩܕ ܒܚܘܫܒܝ ܪܒܐ ܡܢ ܝܪܬܘܬܢ ܬܠܝܩܬܐ ܝܠܗ ܥܡ ܙܒܢܐ ܕܠܐ ܝܠܗ ܦܝܫܬܐ ܗܪ ܗܕܟ ܝܠܗ، ܗܪ ܗܕܟ ܝܠܗ، ܘܠܐ ܒܘܫ ܓܕܘܬܐ، ܝܥܢܝ ܐܢܫܐ ܠܐ ܝܠܗ ܚܝܠܐ ܚܡ ܥܕܢܐ ܕܝܗ. ܡܢ ܣܒܒ ܚܕܐ ܓܗܐ ܐܚܪܬܐ ܕܥܪܚ، ܠܝܬܝܘܬܐ ܕܠܫܢܐ. ܝܥܢܝ ܐܦܢ ܐܝܬ ܗܘܐ ܐܢܫ̈ܐ ܡܬܘܚܡܢܐ ܝܠܗ ܕܐܟܝ ܡܨܝ ܐܢܐ ܡܚܡܝ ܠܗ، ܐܢ ܒܟܬܒܘܬܐ، ܝܥܢܝ ܗܘ ܙܒܢܐ ܠܝܬ ܗܘܐ ܐܢܐ ܫܘܟܠܠܐ ܕܐܕܝܘܡ ܕܒܪܩܐ، ܝܥܢܝ ܕܡܨܝ ܡܣܝܓ ܠܝ ܝܢ ܡܛܪܨܝ ܠܗ، ܝܥܢܝ ܩܕ ܐܕܝܘܡ ܐܝܬ ܟܡܦܝܘܬܪ̈ܐ ܘܐܝܬܢ ܐܢܐ ܡܐܟ ܕܐܡܪܬ ܓܪܫܢܐ ܕܫܟܠ̈ܐ ܘܗܕܟܐ ܡܢܕܝܢ̈ܐ ܠܝܬ ܗܘܐ، ܐܝܬ ܗܘܐ ܗܝ ܟܬܒܘܬܐ ܕܐܝܕܐ ܘܐܦ ܐܝܢ ܩܨܪܬܐ ܗܘܐ ܐܚܟܝ ܒܝܢܬ ܫܡܫ̈ܐ ܘܩܫ̈ܐ ܘܐܢܐ ܕܝܗܘܐ، ܝܥܢܝ ܩܘܪܒܐ ܠܥܕܬܐ، ܐܢܫ̈ܐ ܐܚܪ̈ܢܐ ܗܕܝܘܛܐ ܗܘܐ ܒܠܫܢܐ، ܝܥܢܝ ܐܚܟܝ ܗܝ ܨܘܬܐ ܐܝܬ ܗܘܐ ܠܗ ܗܘ ܝܘܠܦܢܐ ܕܝܗܘܐ ܫܩܝܠܐ ܡܢ ܐܒܗ̈ܬܐ ܒܡܣܦܝܢܘܬܐ ܝܠܝܦ ܗܘܐ ܠܗ ܐܘܐ ܙܡܪܐ ܘܦܝܫܐ ܝܠܗ ܗܕܟܐ، ܝܥܢܝ ܡܚܘܡܝܐ ܟܣܠܗ ܗܠ ܕܐܢܐ ܙܒܢ̈ܐ ܐܚܪ̈ܝܐ. ܐܝܢܐ ܒܐܢܐ ܙܒܢ̈ܐ ܕܐܕܝܐ، ܪܒܐ ܐܢܫ̈ܐ ܠܝܬ ܠܗ ܒܘܣܡܐ ܒܕܐܘܐ ܡܢܕܝ. ܠܗܕܟ ܐܢܢܩܝܘܬܐ ܐܚܢܢ ܐܝܡܢ ܕܪܫ ܠܢ، ܝܥܢܝ ܐܘܐ ܡܢܕܝ ܒܬ ܛܠܩ، ܒܬ ܐܙܠ، ܡܐܟ ܕܪܒܐ ܡܢܕܝܢ̈ܐ ܐܚܪ̈ܢܐ ܒܠܟܐ ܬܠܝܩܐ ܝܠܗ، ܝܥܢܝ ܡܓܘ ܐܘܡܬܢ ܡܢ ܠܐ ܡܣܝܡܬܐ ܕܒܠܐ. ܒܥܝܠܢ، ܝܥܢܝ، ܕܪܚ ܠܗ ܓܘ ܚܕ ܟܬܒܐ ܐܝܟ ܟܡܐ ܕܡܨܚ، ܝܥܢܝ، ܡܟܦܫܚ ܡܢܗ. ܝܥܢܝ، ܐܢܝ ܠܐ ܝܠܗ ܗܪ ܐܢܐ ܒܠܟܐ ܐܠܦܝ̈ܐ ܡܐܟ ܕܐܢܐ ܐܝܬܢ، ܝܥܢܝ، ܟܣ ܐܢܫ̈ܐ ܐܚܪ̈ܢܐ ܦܝܫܐ ܘܦܝܫܐ. ܐܝܢܐ ܐܘܐ ܛܘܦܣܐ ܝܠܗ ܩܕ ܩܐ ܡܪܫܬܐ ܕܐܢܫ̈ܐ ܩܕܡܝ̈ܐ، ܩܕ ܐܝܬܠܢ ܚܕ ܡܢܕܝ، ܚܕ ܓܙܐ ܛܝܡܢܐ. ܠܐ ܝܘܚ ܝܥܢܝ ܐܟܝܠܐ ܚܕ ܡܢܕܝ، ܠܐ ܝܘܚ ܫܩܝܠܐ ܝܘܬܪܢܐ ܡܢ ܕܝܗ، ܡܢ ܚܕܟܡܐ ܐܢܫ̈ܐ، ܝܥܢܝ ܐܬܝܐ ܝܠܗ ܣܦܘ̈ܬܐ ܕܚܕܟܡܐ ܐܢܫ̈ܐ ܦܫܝܛܐ، ܐܢܫ̈ܐ ܐܟܪ̈ܐ، ܦܠܘܚܝ̈ܐ ܘܙܪܘܥܐ، ܩܡ ܩܢܝܢ̈ܐ ܘܠܝܬ ܗܘܐ ܠܗ، ܝܥܢܝ، ܗܝ ܡܘܗܒܬܐ ܠܫܢܝܬܐ ܚܝܠܢܬܐ، ܝܥܢܝ، ܐܝܟ ܐܕܝܘܡ ܝܘܡܐ ܚܕ ܕܝܠܗ ܝܠܝܦܐ، ܐܝܢܐ ܗܘ ܡܢܕܝ ܕܝܠܗ ܐܡܝܪܐ ܠܗ ܠܣܦܘ̈ܬܗ، ܗܘ ܡܢܕܝ ܕܝܠܗ ܙܡܝܪܐ ܠܗ، ܝܗܘܐ ܪܒܐ ܓܢܒܪܐ ܘܪܒܐ ܚܝܠܢܐ ܡܢ ܕܐܢ ܨܘܪ̈ܝܬܐ ܘܡܢ ܕܐܢ ܚܫܠܝܬܐ، ܕܐܟܝ ܝܠܗ ܩܡܝܛܐ ܠܗ ܗܘ ܐܢܫܐ ܓܘ ܕܗܘ ܙܒܢܐ، ܒܗܝ ܦܫܝܛܘܬܐ ܕܝܗ، ܚܕܟܡܐ ܚܒܪ̈ܢܐ، ܝܕܥܬ ܡܘܕܝ ܝܠܗ ܩܘܝܘܬܐ ܕܐܝܐ ܣܦܪܘܬܐ ܝܢ ܕܐܝܐ ܝܪܬܘܬܐ؟ ܦܫܝܛܘܬܐ ܕܠܫܢܐ. ܝܥܢܝ ܠܫܢܐ ܠܐ ܝܠܗ ܡܥܢܝܐ ܐܢܐ ܡܬܝܢ ܐܢ ܚܒܪ̈ܢܐ ܝܩܘܪ̈ܐ ܘܙܚܡܐ ܘܡܬܢ ܠܚܕܕܐ ܩܕ ܡܒܝܢܢ ܐܢܐ ܗܘܢ ܥܒܕܐ ܚܕ ܡܢܕܝ ܣܦܪܝܐ ܕܐܙܠ. ܠܐ. ܓܢܒܪܘܬܐ ܕܣܦܪܘܬܐ ܝܠܗ ܒܦܫܝܛܘܬܐ ܕܝܗ. ܦܫܝܛܘܬܐ ܕܠܫܢܐ ܕܝܗ. ܡܢ ܗܕܟ، ܝܥܢܝ، ܐܘܐ ܐܝܬ ܠܗ ܚܕ ܒܘܣܡܐ ܕܓܢܗ ܐܘܐ ܟܬܒܐ، ܐܝܡܢ ܕܩܪܚ ܠܗ ܐܢ ܚܒܪ̈ܢܐ ܦܫܝܛܐ ܕܐܟܝ ܝܠܗ ܡܬܘܚܡܢܐ ܠܗ ܐܘܐ ܐܢܫܐ، ܗܝ ܩܝܢܬܐ ܒܣܡܬܐ ܕܐܟܝ ܝܠܗ ܡܘܠܚܡܐ ܠܗ، ܗܝ ܩܦܝܬܐ ܕܝܠܗ ܡܨܝܐ ܐܣܝܪܐ ܠܗ ܠܚܕܕܐ ܟܠܗ، ܘܚܕ ܚܕ ܓܗܐ، ܝܥܢܝ، ܟܐ ܐܡܪ ܒܣܘܠܓܣܐ ܗܪ ܗܕܟܐ، ܝܥܢܝ، ܒܥܕܢܐ ܟܐ ܡܨܐ ܡܦܠܛ ܠܗ، ܒܥܕܢܐ ܕܟܐ ܡܛܪܨ ܠܗ، ܝܥܢܝ، ܐܘܟܝ ܠܗ ܘܡܦܠܛ ܠܗ. ܐܟܐ ܝܗܘܐ، ܝܥܢܝ، ܐܟܐ ܝܠܗ ܓܢܒܪܘܬܐ ܕܪܘܐ، ܝܥܢܝ، ܟܠܗ ܐܢ ܙܡܪ̈ܐ ܕܐܡܪܚ، ܕܠܐ ܝܠܗ ܦܝܫܐ ܟܬܝܒܐ، ܝܥܢܝ، ܐܚܟܝ ܐܡܝܪܐ ܒܩܠܐ ܘܒܠܫܢܐ. ܘܡܐܟ ܕܐܢܐ ܪܒܐ ܐܝܬܢ، ܝܥܢܝ، ܬܗܪ̈ܐ ܬܗܪ̈ܐ، ܝܥܢܝ، ܐܘܐ ܙܡܪܐ ܕܪܘܐ، ܪܒܐ ܟܐ ܚܫܒܝ ܚܕ ܚܕ ܓܗܐ ܐܦ ܚܕ ܕܪܚ ܠܢܩܒܐ. ܐܝܬ ܢܩܒܐ ܙܡܝܪܐ ܝܠܗ ܪܘܐ، ܘܐܝܬ ܚܕ ܫܟܠܐ ܠܐܟܐ ܗܕܐ ܡܝܩܪܬܐ، ܗܘܠܗ ܠܐܟܐ ܟܐ ܙܡܪܐ ܪܘܐ، ܘܐܝܬ ܒܟܬܬ̈ܐ ܐܚܪ̈ܢܐ ܟܐ ܙܡܪܝ. ܐܝܢܐ ܣܗܡܐ ܙܘܕܐ، ܝܥܢܝ، ܓܒܪܐ ܐܢܝ ܗܪ ܒܘܫ ܫܩܝܠܐ ܝܠܗ ܓܪܕ ܕܐܘܐ ܡܢܕܝ. ܐܝܬܠܢ ܙܡܪܐ ܐܚܪܢܐ ܕܠܠܝܢܐ، ܐܘܢ ܒܟܬܬ̈ܐ ܟܐ ܙܡܪܝ ܠܗ، ܗܐ، ܐܦ ܐܘܢ ܓܘ ܚܕܘ̈ܬܐ ܘܥܕܘ̈ܬܐ، ܝܥܢܝ ܚܠܘܠܢ̈ܐ ܟܐ ܦܐܫ ܐܡܝܪܐ، ܐܦ ܐܘܢ ܐܝܬܠܗ ܚܕ ܩܨܬ ܓܢܗ، ܝܥܢܝ ܐܪܚܬܐ، ܗܐ. ܘܙܡܪ̈ܐ ܐܚܪ̈ܢܐ، ܝܥܢܝ ܕܝܘܢ ܝܠܗ، ܘܙܡܪ̈ܐ ܐܚܪ̈ܢܐ ܕܦܝܫܝ ܐܡܝܪܐ ܒܠܫܢܐ ܢܘܟܪܝܐ، ܒܐܢܐ ܐܢܫ̈ܐ ܕܐܝܓܗ، ܕܝܗܘܐ ܢܝܫܐ ܐܚܟܝ ܡܚܙܝ ܗܘܐ ܗܝ ܓܢܒܪܘܬܐ ܕܝܗ، ܐܘܦ ܩܐ ܢܘܟܪܝܐ، ܐܘܦ ܩܐ ܫܒܒܝ. ܐܢܐ ܒܠܫܢܘܟ ܒܐܡܪܢ ܩܨܬܝ ܩܕ ܦܪܡܝܬ ܐܢܐ ܡܘܕܝ ܝܘܢ ܒܐܡܪܐ. ܗܐ، ܗܕܟܐ ܝܗܘܐ، ܐܘܐ ܝܗܘܐ ܢܝܫܐ ܕܐܢ ܐܢܫ̈ܐ. ܠܐ ܢܬܚܪܐ ܪܒܐ ܨܦܝܝ ܠܐܟܐ ܐܢ ܕܘ ܟܬܒܬܐ، ܒܣ ܡܩܕܡ ܒܬܚܪܐ، ܝܥܢܝ، ܗܠ ܕܝܐ ܠܐ ܝܕܥ ܐܢܫܐ ܡܢ ܐܝܡܢ ܝܢܐ ܡܫܘܪܝܐ ܙܡܝܪܬܐ ܕܪܘܐ. ܒܚܫܒܐ ܝܠܗ 100، ܫܘܠܐ ܕ100 ܫܢ̈ܐ ܝܠܗ، ܡܨܚ ܕܝܕܥܚ ܡܛܝܐ ܝܢܐ ܡܒܘܥܐ ܚܕܬܐ ܠܐܝܕܬܘܟܘܢ ܡܚܙܘܝܐ ܝܠܗ ܡܢ ܐܝܡܢ؟ ܐܘܢ ܠܝܬ ܚܕ ܫܢܬܐ ܡܬܚܡܬܐ، ܝܥܢܝ، ܩܕ ܐܡܪܚ ܡܫܘܪܝܐ ܝܠܗ ܒܕܐܝܐ ܫܢܬܐ، ܝܢ ܡܢ ܕܐܘܐ ܙܒܢܐ. ܐܝܢܐ ܠܫܢܐܝܬ، ܐܢ، ܝܥܢܝ، ܥܒܪܚ ܓܘ ܕܘܪܫܐ ܕܠܫܢܐ، ܒܝܕܥܚ ܚܒܪ̈ܢܐ ܪܒܐ ܥܬܝܩܐ ܝܠܗ. ܝܥܢܝ، ܐܝܬ ܚܒܪ̈ܢܐ ܡܘܦܠܚܐ ܦܫܝܛܐ ܝܢܐ، ܐܝܢܐ ܡܘܦܠܚܐ ܫܪܫܝܗܝ ܪܒܐ ܥܬܝܩܐ ܝܠܗ. ܝܥܢܝ، ܕܐܪ ܠܐܬܘܪܝܐ ܥܬܝܩܐ ܝܢ ܐܟܕܝܐ. ܡܢ ܕܐܝܢ ܐܚܢܢ ܡܨܚ ܐܡܪܚ ܐܘܐ ܠܫܢܐ، ܝܥܢܝ، ܐܘܐ ܙܡܪܐ ܥܬܝܩܐ ܝܠܗ ܡܢ ܙܒܢܐ. ܐܟܪܘܬܐ ܟܠܗ ܙܒܢܐ ܐܬܘܪܝܐ ܦܠܝܚܐ ܝܠܗ ܒܐܟܪܘܬܐ. ܘܐܘܐ ܙܡܪܐ ܠܐ ܝܠܗ ܙܡܝܪܐ ܒܚܕܟܡܐ ܐܢܫ̈ܐ، ܝܥܢܝ، ܕܝܢܐ ܫܩܝܠܐ ܕܪܓܐ ܝܘܠܦܢܝܐ ܝܢ ܚܕ ܡܢܕܝ ܩܕ ܐܡܪܚ ܠܗ. ܐܝܢܐ ܡܥܢܝܐ ܐܢ ܕܝܠܗ ܐܟܪܘܬܐ ܐܚܢܢ ܟܠܗ ܙܒܢܐ ܗܐ ܦܠܝܚܐ ܝܠܗ ܐܟܪܐ. ܐܘܐ ܥܬܝܩܐ ܝܠܗ ܡܢ ܥܬܝܩܘܬܐ ܕܐܢܫ̈ܐ. ܟܕ ܐܘܐ ܙܡܪܐ ܐܢܐ ܚܫܒܬܝ ܠܐ ܝܠܗ ܐܣܝܪܐ ܒܚܕܐ ܩܝܢܬܐ ܡܘܣܝܩܝܬܐ. ܝܥܢܝ ܐܝܟ ܡܨܐ ܙܡܪ ܚܕ ܗܪ ܐܚܟܝ ܒܩܠܐ. ܠܐܟܐ ܡܒܝܢܐ ܥܬܝܩܘܬܐ ܕܝܗ. ܒܠܟܐ ܒܕܗܘ ܙܒܢܐ ܕܠܝܬ ܗܘܐ ܗܠܐ ܦܠܝܛܐ ܫܝܦܘܪ̈ܐ ܝܢ ܡܢ ܐܢܐ ܫܘܟܠܠܐ ܕܡܦܠܚܝ ܗܘܘ ܠܗ ܝܥܢܝ ܓܘ ܡܘܣܝܩܐ. ܐܝܢܐ ܡܨܚ ܐܡܪܚ ܒ100 ܫܢ̈ܐ، ܝܥܢܝ ܗܕܟܐ. ܘܐܢ ܐܢܫܐ ܢܦܠ ܒܬܪܗ ܝܘܠܦܢܐܝܬ، ܝܥܢܝ ܒܐܙܠ ܠܫܪܫܐ ܪܒܐ، ܡܨܚ ܡܛܚ ܝܥܢܝ ܚܕ ܩܘܪܒܝܘܬܐ ܕܙܒܢܐ ܕܝܠܗ ܡܫܘܪܝܬܐ ܐܝܐ، ܐܘܐ ܙܡܪܐ ܐܒܕܝܐ. ܐܘ ܟܬܒܘܟܘܢ ܛܒܝܥܐ ܝܠܗ 1998. ܗܐ. ܘܐܝܟ ܕܟܪܬܝ، ܗܪ ܓܘ ܕܗܝ ܥܕܢܐ ܕܝܠܗ ܦܠܝܛܐ ܐܘ ܟܬܒܐ، ܦܠܝܛܐ ܝܠܗ ܚܕ ܟܬܒܐ ܐܚܪܢܐ ܕܙܡܝܪ̈ܬܐ ܕܪܘܐ ܝܢ ܙܡܝܪ̈ܬܐ ܕܪܘܬܐ، ܒܩܢܝܐ ܕܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ. ܐܝܬ ܗܘܐ ܠܘܟܘܢ ܘܠܬܐ ܘܫܩܠܬܐ ܡܢ ܚܕܕܐ، ܝܕܥܝܬܘܢ ܗܘܐ ܒܫܘܠܐ ܕܚܕܕܐ ܩܕ ܬܘܪܘܟܘܢ ܦܠܚܘܬܘܢ ܟܬܒܐ ܓܘ ܕܐܗܐ ܚܩܠܐ؟ ܠܐ، ܠܝܬ ܗܘܐ ܠܢ ܫܩܠܝܘܬܐ، ܝܥܢܝ ܒܐܘܐ ܦܨܠܐ ܐܚܢܢ ܐܝܬ ܗܘܐ ܠܢ ܫܩܠܝܘܬܐ ܡܢ ܪܒܝ ܕܢܝܐܝܠ. ܗܐ، ܒܣ ܠܐ ܓܘ، ܐܝܢܐ ܠܐ ܒܐܘܐ ܫܘܠܐ، ܣܒܒ ܟܠ ܚܕ، ܝܥܢܝ ܐܝܬ ܠܗ ܫܘܠܢ̈ܐ ܕܓܢܗ ܕܝܗ. ܐܘܢ ܦܠܚ ܠܗ، ܝܥܢܝ ܒܟܬܒܐ ܕܝܗ، ܘܩܪܝ ܠܗ ܗܘܐ ܠܗ ܙܡܝܪ̈ܬܐ ܕܪܘܬܐ. ܐܚܢܢ ܦܘܠܛ ܠܢ ܐܘܐ ܟܬܒܐ، ܐܦܢ، ܝܥܢܝ ܒܡܢܝܢܐ ܕܒܢܕ̈ܐ ܕܝܢ ܒܘܫ ܪܒܐ ܝܗܘܐ ܡܢ ܕܐܘܢ. ܘܐܘܢ ܥܒܝܕܐ ܝܗܘܐ ܫܪܝܬܐ ܕܓܢܗ، ܝܥܢܝ ܠܫܢܐܝܬ ܘܗܐ، ܡܗܘܓܝ ܠܗ ܗܘܐ ܠܗ، ܝܥܢܝ ܒܟܠܗ ܦܨܠܐ ܐܢ ܒܢܕ̈ܐ ܕܝܗܘܐ ܐܘܢ ܡܟܘܦܫܠܗ ܓܘ ܟܬܒܐ ܕܝܗ. ܐܝܢܐ ܠܝܬ ܗܘܐ ܚܕ ܐܣܘܪܐ ܒܝܠ ܕܐܘܐ ܠܕܗܘ. ܚܫܒܬܐ ܝܠܗ ܡܕܟܘܪܐ ܩܕ ܐܚܬܘܢ ܦܠܚ ܠܘܟܘܢ ܓܘ ܒܓܕܕ، ܓܘ ܐܬܪܐ ܕܥܝܪܩ، ܘܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܝܗܘܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܓܘ ܐܪܝܙܘܢܐ. ܡܢ ܗܕܟ ܟܦܪܬ ܗܘܝܐ ܩܕ ܐܢ ܙܡܪ̈ܐ ܦܪ̈ܝܫܐ ܝܬܘܢ ܬܦܝܩܐ ܒܚܕܕܐ، ܠܐ ܝܬܘܢ ܐܚܪܢܐ ܡܒܘܥܐ ܕܣܦܪܘܬܐ، ܝܥܢܝ ܝܪܬܘܬܐ ܐܬܘܪܝܬܐ ܝܠܗ ܓܘ ܒܝܬ ܢܗܪܝܢ، ܝܠܗ ܓܘ ܐܬܪܐ. ܟܣܠܢ ܝܠܗ. ܐܝܓܗ، ܝܥܢܝ ܡܢܝܢܐ ܪܒܐ ܕܐܢܐ ܡܢܕܝܢ̈ܐ ܗܪ ܦܝܫܐ ܝܗܘܐ ܓܘ ܐܬܪܐ، ܝܥܢܝ ܗܠ ܕܗܘ ܙܒܢܐ ܕ90 ܡܐܟ ܕܐܡܪܚ، ܝܥܢܝ ܦܪ̈ܨܘܦܐ ܐܬܘܪ̈ܝܐ ܪܒܐ ܗܘܝ، ܝܥܢܝ ܓܘ ܐܬܪܐ ܨܦܝܝ ܗܘܘ، ܝܥܢܝ ܐܢ ܥܒܕܚ ܠܗ ܦܘܚܡܐ ܒܐܕܝܘܡ، ܡܨܝܚ ܐܚܢܢ، ܝܥܢܝ ܡܛܚ ܐܠܗ ܘܫܩܠܚ ܡܢܗ ܐܢܐ ܛܘܦܣ̈ܐ، ܝܥܢܝ ܕܝܠܗ ܦܝܫܐ ܐܡܝܪܐ ܠܐܟܐ. ܐܝܢܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܒܠܟܐ ܕܐܝܬܢ ܐܟܡܐ ܦܪ̈ܨܘܦܐ، ܝܥܢܝ ܠܐ ܝܢܐ ܪܒܐ، ܘܡܢ ܢܣܝܢܐ ܕܝܗ ܡܨܝܐ ܝܢܐ، ܝܥܢܝ ܡܡܛܝ ܠܗ ܗܘ ܡܢܕܝ ܕܡܨܝ ܩܐ ܪܒܝ ܕܢܝܐܝܠ، ܠܐ ܡܨܢ ܓܕܡܢ، ܝܥܢܝ ܠܕܐܝܢ. ܗܐ ܒܣܝܡܐ ܪܒܝ ܕܢܝܐܝܠ، ܐܦ ܥܒܝܕܐ ܠܗ ܚܕ ܫܘܠܐ. ܒܣܝܡܐ، ܐܦ ܗܘ ܓܒܪܐ. ܒܣܝܡܐ. ܣܒܒ ܐܢܐ ܠܐ ܝܘܢ ܥܒܝܕܐ ܚܕ ܦܘܚܡܐ ܥܡܗ، ܒܣ ܡܘܬܒܢ ܐܢܝ ܬܪܝ ܟܬܒ̈ܐ ܘܓܘܫܩܘܢ ܘܚܙܐ ܠܝ ܩܕ ܠܝܬ ܪܒܐ ܕܡܝܝܐ، ܝܥܢܝ ܗܕܟ ܐܢܐ ܒܚܘܫܒܝ ܦܝܫܐ ܝܢܐ ܫܩܝܠܐ ܡܢ ܦܪ̈ܨܘܦܐ ܦܪ̈ܝܫܐ. ܘܐܟܐ ܥܘܬܪܐ ܪܒܐ ܨܦܝܝ ܝܠܗ، ܝܥܢܝ ܬܪܝ ܟܬܒ̈ܐ ܪܒܐ. ܐܚܪܢܐ ܚܕ ܡܙܝܕ ܠܕܗܘ ܐܚܪܢܐ، ܝܥܢܝ ܐܢ ܐܝܬ ܒܨܘܪܘܬܐ ܠܐܟܐ ܡܟܡܠ ܠܗ ܐܘܢ، ܘܐܢ ܐܝܬ ܒܨܘܪܘܬܐ ܟܣܠܗ ܒܟܡܠܐ ܠܐܟܐ. ܘܐܝܟ ܕܐܡܝܪܝ ܐܠܘܟ، ܝܥܢܝ ܐܢ ܒܢܕܐ ܕܝܠܗ ܠܐܟܐ ܠܐ ܝܠܗ ܡܥܢܝܐ ܟܠܗ ܪܘܝܐ ܐܚܢܢ ܚܒܝܫ ܠܗ. ܝܥܢܝ ܡܢ ܬܚܪܘܢܝܐ ܝܠܗ ܐܢܐ ܡܢܕܝܢ̈ܐ، ܐܝܬ ܥܕܢܐ، ܝܥܢܝ ܐܝܓܗ ܕܙܡܪܝ ܬܚܪܝ 10 ܒܢܕ̈ܐ ܒܬܪ ܚܕܕܐ، ܘܐܝܬ ܥܕܢܐ ܠܐ ܐܬܝ ܠܒܠܗ ܟܠܗ، ܝܥܢܝ ܐܢܫܐ ܓܘܪܐ ܥܒܝܪܐ ܒܫܢ̈ܐ ܝܠܗ، ܝܥܢܝ ܐܢ ܕܝܠܗ ܙܡܪܢܐ ܕܐܘܐ ܙܡܪܐ. ܘܐܝܬ ܙܡܪ̈ܐ ܕܪܘܐ، ܐܚܬܘܢ ܦܪܝܡܐ ܚܘܢ ܘܚܙܝܘܢ ܒܥܝܢܐ ܓܢܝ ܬܦܝܩܘܢ ܒܚܕ ܦܪܨܘܦܐ ܓܘ ܪܘܣܝܐ، ܘܐܝܬ ܓܘ ܐܪܡܢܝܐ، ܘܐܝܬ ܓܘ، ܐܝܓܗ ܐܢܝ ܠܐ ܝܢܐ، ܝܠܗ ܚܕ ܡܬܗܘܝܢܬܐ ܝܠܗ ܩܕ ܐܦ ܐܢܝ ܙܡܪܝܗܝ ܦܪܝܫܐ ܝܠܗ. ܠܐ، ܝܥܢܝ ܐܝܬ ܡܢܕܝܢ̈ܐ ܕܠܐ ܝܢܐ ܟܠܗ ܡܢܕܝ ܡܛܝܐ ܠܐܝܕܐ. ܗܐ، ܠܐ، ܠܐ، أكيد ܠܐ ܝܠܗ، ܝܥܢܝ ܠܐ ܚܫܒܚ ܐܚܢܢ ܕܝܠܗ ܠܐܟܐ 777 ܒܢܕ̈ܐ، ܠܐ ܝܠܗ ܡܥܢܝܐ ܟܠܗ ܪܘܝܐ ܐܢܐ ܝܠܗ، ܠܐ، ܐܝܬܢ ܣܒܒ، ܝܥܢܝ ܐܝܟ ܕܐܡܪܚ ܐܚܢܢ ܓܘ ܟܬܒܐ ܕܪܒܝ ܕܢܝܐ ܐܝܬܢ ܚܕܟܡܐ ܒܢܕ̈ܐ ܪܫ ܠܢ، ܝܥܢܝ ܩܕ ܐܢܐ ܠܝܬ ܟܣܠܢܝ، ܩܡ ܚܙܚ ܠܗ ܟܣܠܗ ܕܝܗ، ܘܒܠܟܐ ܕܐܘܢ ܐܢ ܗܘܐ ܥܒܝܕܐ ܦܘܚܡܐ ܒܚܙܐ ܪܒܐ ܒܢܕ̈ܐ ܟܣܠܢܝ ܐܝܬܢ، ܟܣܠܗ ܕܝܗ ܠܝܬܢ. ܘܗܪ ܗܕܟ، ܘܐܦ ܐܕܝܘܡ ܝܘܡܐ ܐܢ ܙܡܪܝ، ܝܠܩܛܚ ܚܕ ܓܗܐ ܚܕ ܒܢܕܐ ܡܢ ܚܕ ܙܡܪܐ، ܝܥܢܝ ܒܚܕ ܕܘܟܬܐ ܒܐܡܪܚ ܐܘܐ ܗܘܠܗ ܥܒܝܪܐ ܐܠܢ، ܝܥܢܝ ܐܝܟ ܡܘܢܫܝܐ ܠܐ ܝܘܚ ܬܦܝܩܐ ܒܥܕܢܐ ܕܝܗ، ܝܥܢܝ ܩܕ ܚܒܫܚ ܠܗ ܠܐܟܐ. ܐܝܢܐ ܐܝܟ ܕܐܡܝܪܢ، ܝܥܢܝ ܐܢܐ ܛܘܦܣܐ ܝܠܗ، ܐܕܝܐ ܡܨܠܝ ܠܗ ܠܐܟܐ ܛܘܦܣܐ، ܠܐ ܝܠܗ ܡܥܢܝܐ ܟܠܗ ܝܘܚ ܡܨܝܐ، ܘܐܝܓܗ ܕܗܘܐ ܚܕ ܡܢܕܝ ܠܐ ܟܬܝܒܐ ܡܢ ܩܕܡ ܥܕܢܐ، ܟܡܐ ܕܡܟܦܫܬ ܠܗ، ܗܪ ܒܬ ܗܘܝ ܚܕܟܡܐ ܢܫܝܢ̈ܐ ܒܚܕ ܕܘܟܬܐ ܝܢ ܕܘܟܢ̈ܐ ܠܐ ܡܛܝܐ ܐܠܗ، ܝܥܢܝ ܚܕ ܣܗܡܐ ܒܬ ܗܘܐ ܬܠܝܩܐ ܬܡܐ. ܗܪ ܗܕܟ ܝܠܗ، ܗܘܝܬܘܢ ܒܣܝܡܐ ܪܒܐ ܩܐ ܕܐܗܐ ܫܘܠܘܟܘܢ ܓܢܒܪܐ. ܗܡܢ ܐܝ ܝܠܗ ܚܕܐ ܝܪܬܘܬܢ ܝܩܝܪܬܐ ܘܚܫܚܬܐ ܝܠܗ ܠܩܡܘܗܝ. ܘܐܢܐ ܫܩܠܢ ܒܘܣܡܐ ܕܝܠܗ ܝܪܬܘܬܐ ܕܝܝ ܩܪܢ ܓܘܗ. ܒܣ ܐܘ ܒܘܣܡܐ ܒܘܫ ܙܘܕܐ ܕܫܩܠ ܠܝ ܡܢ ܕܐܗܐ ܟܬܒܘܟܘܢ، ܝܥܢܝ ܗܘܓܝܐ، ܝܢ ܫܪܝܢܐ ܡܘܕܝ ܕܢܩܪܐ ܠܗ ܫܪܝܬܐ ܕܟܬܒ ܠܘܟܘܢ، ܒܘܫ ܡܘܙܝܕ ܠܗ ܡܢ ܛܥܡܐ ܕܐܢܝ ܩܝܢܬ̈ܐ ܝܢ ܐܢܝ ܐܘܢܝܬ̈ܐ ܕܪ̈ܘܐ. ܝܥܢܝ ܡܚܙܘܝܐ ܝܬܘܢ ܫܘܦܪܐ، ܐܢܐ ܩܕܡܬܐ ܩܪܝܐ ܝܘܢ ܓܘܗ ܗܕܟܐ ܦܪܡܘܢ، ܒܣ ܠܐ ܝܘܢ ܦܪܡܐ ܟܠ ܡܢܕܝ. ܐܝܡܢ ܕܩܪܐ ܠܝ ܐܗܐ ܗܘܓܝܐ ܕܟܬܒ ܠܘܟܘܢ، ܝܥܢܝ ܫܪܝܬܐ ܕܟܬܝܒܐ ܠܘܟܘܢ، ܐܝܓܗ ܦܬܚ ܠܗ ܥܝܢܝ ܠܗܘ ܫܘܦܪܐ، ܘܩܕ ܦܠܝܐ ܝܬܘܢ ܠܗ ܠܣܗܡܐ، ܝܢ ܡܫܩ، ܝܢ ܡܘܕܝ ܝܠܗ ܫܘܦܪܐ ܕܟܝܢܐ، ܫܘܦܪܐ ܕܚܘܒܐ ܕܢܩܒܐ، ܫܘܦܪܐ ܕܚܘܒܐ ܕܐܘܪܙܐ، ܠܒܝܒܘܬܐ، ܓܒܪܝܘܬܐ، ܘܐܘܡܬܢܝܘܬܐ. ܝܥܢܝ ܐܢܝ ܡܢܕܝܢ̈ܐ، ܐܢܐ، ܝܥܢܝ ܣܗܡܐ ܙܘܕܐ ܒܘܫ ܚܡܠ ܠܝ ܘܗܡܫܐ ܚܡܠܢ ܘܫܩܠܢ ܪܒܐ ܒܘܣܡܐ ܘܝܘܬܪܢܐ ܓܘ ܩܪܝܬܐ ܕܐܗܐ ܗܘܓܝܐ ܕܟܬܝܒܐ ܝܬܘܢ ܠܗ. ܘܟܠ ܗܘܓܝܐ ܕܩܪܢ ܚܕ ܡܢܕܝ ܒܘܫ ܝܕܪܢ ܠܗ ܒܪܐ ܠܗ، ܝܕܙܢ ܠܗ ܘܡܫܩܠܗ، ܩܕ ܩܪܢ ܐܢܝ ܐܘܢܝܬ̈ܐ ܝܢ ܐܢܝ ܒܢܕ̈ܐ ܚܕ ܓܗܐ ܐܚܪܬܐ ܩܕ ܗܪ ܗܕܟ ܝܠܗ. ܝܥܢܝ ܢܝܫܢ ܡܢ ܪܘܐ ܝܗܘܐ ܗܘ. ܝܥܢܝ ܐܝ ܫܪܝܬܐ ܕܐܡܪ ܠܗ ܒܫܘܪܝܐ ܕܟܬܒܐ ܕܝܘܚ ܟܬܝܒܐ ܠܗ. ܠܐ ܗܘܐ ܒܢܕ̈ܐ ܟܠ ܕܘܟܐ ܡܨܬ ܫܡܥܬ ܠܗ ܙܡܪܐ ܐܚܟܝ. ܐܢ ܚܒܪ̈ܢܐ ܕܝܠܗ ܐܡܝܪܐ ܥܠ ܠܫܢܐ ܕܐܢ ܐܢܫ̈ܐ ܦܫܝܛܐ. ܣܘܟܠܐ ܐܝܟܐ ܝܠܗ؟ ܝܥܢܝ ܓܢܒܪܘܬܐ ܕܐܘܐ ܙܡܪܐ. ܝܥܢܝ ܐܝܬܠܢ ܪܒܐ ܬܗܪ̈ܐ ܘܦܨܠܐ ܕܙܡܪܐ، ܝܥܢܝ. ܩܡܘܕܝ ܐܢܐ، ܩܡܘ ܪܘܐ ܡܓܘܒܐ ܠܢ، ܝܥܢܝ ܐܢܫܐ ܐܟܐ ܡܒܩܪ. ܡܢ ܣܒܒ ܐܝܬܢ ܚܕܟܡܐ ܣܘܟܠ̈ܐ ܪܒܐ ܥܡܘܩܐ. ܣܘܟܠ̈ܐ ܠܐ ܡܬܓܫܡܢ̈ܐ، ܝܥܢܝ ܒܚܒܪ̈ܢܐ ܐܝܟ ܕܝܢܐ ܟܬܝܒܐ. ܐܝܢܐ ܡܨܬ، ܝܥܢܝ ܘܐܝܐ ܗܘܝܬܐ ܝܠܗ، ܚܕ ܒܢܕܐ ܐܢ ܫܩܠܬ ܠܗ، ܡܨܬ ܟܬܒܬ 20 ܦܬܘܬ̈ܐ ܐܠܗ. ܝܥܢܝ ܟܠ ܒܢܕܐ ܝܠܗ ܩܨܬܐ ܕܠܗ ܓܢܗ، ܟܠ ܒܢܕܐ ܝܠܗ ܡܠܘܐܐ، ܫܪܝܐ ܒܓܢܗ. ܒܝܕܥܝܐ ܕܐܟܝ ܠܐ ܝܠܗ ܐܣܝܪܐ ܒܕܗܘ ܕܒܬܪ ܡܢܗ ܝܢ ܕܩܕܡ ܡܢܗ. ܒܣ ܟܠ ܐܢܫܐ ܠܝܬ ܠܗ ܐܝ ܡܨܝܬܐ. ܐܢܐ ܠܝܬ ܠܗ ܐܝ ܡܨܝܬܐ. ܐܚܪܢܐ ܣܦܪܘܬܐ ܠܐܟܐ ܝܠܗ. ܣܦܪܘܬܐ ܠܐܟܐ، ܫܘܠܐ ܕܣܦܪ̈ܐ ܐܘܐ ܝܠܗ. ܐܝܡܢ ܕܒܥܝܬ ܡܬܪܨܬ ܚܕ ܡܢܕܝ، ܝܥܢܝ ܐܢܐ ܐܝܓܗ ܕܐܡܝܪܝ ܠܘܟ ܩܪܐ ܠܝ ܡܕܝܢܝܘܬܐ ܡܚܪܝܬܐ ܘܐܢܐ ܐܝ ܬܚܡܢܬܐ ܨܠܡܢܬܐ ܩܐ ܪܫܡܬܐ ܕܡܢܕܝ. ܐܝܢ، ܝܥܢܝ ܝܗܘܐ، ܝܥܢܝ ܝܠܗ ܚܕ ܐܘܪܚܐ ܩܐ ܫܪܝܬܐ ܕܐܢܐ ܡܢܕܝܢ̈ܐ. ܝܥܢܝ ܚܙܬ ܚܕ ܡܢܕܝ، ܚܕ ܐܚܪܢܐ ܠܐ ܝܠܗ ܒܚܙܝܐ ܠܗ ܐܝܟ ܕܐܢܬ ܒܚܙܝܐ ܠܗ. ܡܢ ܡܘܕܝ، ܝܥܢܝ ܨܠܡܢܬܘܟ ܩܐ ܕܗܘ ܡܢܕܝ، ܟܡܐ ܐܙܠ ܪܚܩܐ، ܟܡܐ ܡܡܛܝܐ ܠܘܟ ܠܕܗܘ بعد ܐܚܪܢܐ ܕܚܫܒܬ ܐܘܐ ܐܢܫܐ ܐܝܓܗ ܕܝܠܗ ܒܐܡܪܐ ܠܗ ܐܢܐ ܚܒܪ̈ܢܐ ܡܘܕܝ ܗܘܐ ܣܘܟܠܐ ܕܝܗ ܡܢܗ. ܠܐ ܗܘܐ ܗܘ ܡܢܕܝ ܕܝܠܗ ܒܐܡܪܐ ܠܗ ܐܚܟܝ ܒܣܦܘ̈ܬܐ. ܘܡܢ ܒܬܪ ܩܪܐ ܠܝ ܗܠܒܬ ܐܘ ܗܘܓܝܐ ܐܝܓܗ ܦܪܡ ܠܝ ܩܡܘܕܝ ܝܠܗ ܐܣܘܪܬܐ ܓܘܢܢܬܐ. ܡܚܙܐ ܠܘܟܘܢ ܪܒܐ ܓܘܢ̈ܐ ܘܐܣܘܪܬܐ ܡܚܙܘܝܐ ܝܠܗ ܩܕ ܐܗܐ ܓܘܢܐ. ܗܠܒܬ ܗܘܐ ܠܗ ܣܘܟܠܐ ܐܚܪܢܐ ܐܢܐ ܕܠܐ ܝܕܥܢ، ܒܣ ܙܐ ܐܢܐ ܓܘܢ̈ܐ ܚܝܠܢ̈ܐ ܘܓܘܢ̈ܐ ܦܪ̈ܝܫܐ، ܗܪ ܐܢ ܓܘܢ̈ܐ ܝܢܐ ܓܘ ܫܘܦܪܐ ܕܐܗܐ ܝܪܬܘܬܢ ܝܩܝܪܬܐ. ܠܐ، ܪܒܐ ܕܘܣ ܝܬ.